မင်္ဂလာပါဒါဒီနေ့ရေးပြမယ့်ပုံကဒါဟိုဆရာကိုယ်တိုင်ရိုက်ထားတာပါပဲအဲဟွာကတော်လာကဟွာလောက်ဖေဖော်ဝါရီလလောက်ပေါ့နော်ဒီကတောင်တွင်းကုန်ကန်တောင်တွင်းပေါ့လေကုန်ကန်အကုန်တော့မကုန်သေးဘူးပေါ့အချိန်ကညနေ3နာရီလောက်နေရာကမင်းကွန်းဟိုမင်းကွန်းသွားတဲ့ကားလမ်းပေါ့ဒီဘွားကားလမ်းဆရာဒီဘွားရိုက်တာနော်ကားလမ်းလေးကရွာလေးအဲဒါလက်ပံပင်တန်းနေသေးသူကလေဒီလိုဒီလမ်းလေးကဒီဘက်ကလို့ကြွေသွားတာပေါ့နော်အဲ့တော့ဒီနေ့တော့ဒါလေးပဲရေးပြလိုက်ပါမယ်လို့အဲ့ဒါနဲ့အနက်ကဟောဖြစ်တော့လေနော်အဲ့ဒါလေးကိုပဲဒီမှာဒီလိုအလင်းကဒီဘေးကလာအဲ့ဒါဘေးကအလင်းထိတာပေါ့နော်အဲ့တော့ဒီမှာလက်ပံမင်းဟွာလေးတွေနဲ့လက်ပံမင်းကဟွာလေးအပွင့်နေရှိတယ်ဆိုမှသူရွက်နှုတ်တွေပြန်နေပြီဟိုအရွက်ချွေတဲ့အချိန်ကျော်သွားပြီပေါ့နော်ရွက်နှုတ်တွေပြန်ပြီးတော့ဟိုအပွင့်နေလည်းရှိသေးတယ်ပေါ့နော်အဲ့လိုပေါ့မြင်ဝင်ရအဲ့လိုလေအဲ့တော့ဒီမြင်ဝင်လေးကတော့သူ့အတူသူကဒီလဲရလဲတော့အေးဖေးဖေးလေးပဲပေါ့နော်သူပြန်လာတာကြည့်လိုက်ရင်သူကဘာမှဟိုဝင်နေဝင်စီစလိုက်လမ်းပေါ့သူကသူအေးဖေးဖေးပေါ့နော်ဟိုပြန်လာတဲ့ဟွာလေးပေါ့အဲ့ပေါ့လေသူဟိုပေါ့ဒီလိုဟိုငြင်းကြမ်းတဲ့သဘောလေးပေါ့လေဒီကိုကကိုကိုလောက်ပြချင်ရလို့စိန်တန်ပြန်လာတဲ့သဘောမျိုးပဲနော်အဲ့မဆိုရင်ဒေါကပြဘာသာတွေမကြည့်ဘူးပေါ့လေပုံမှန်ကြည့်လိုက်ရင်နော်အဲ့တော့ဘယ်လိုပဲဖြစ်ဖြစ်ဟိုကြည့်တဲ့ဒီကြားတဲ့သူလည်းဆရာဟိုပတိကားရေးတော့ကိုကကိုရေးတော့လည်းအစုံရေးတာပေါ့လေဒီမှာကြားတော့အဲ့လိုပေါ့နည်းနည်းအေးချမ်းတဲ့အရသာလေးဒီလိုချိန်မျိုးမှာပို့ပေးတင်တာပေါ့လေဟိုအပြင်မှာဟွာဖြစ်ရင်လည်းပုံထဲမှာကြည့်လိုက်ရင်တော့တကယ်ကတော့အေးချမ်းသွားတာပေါ့နော်အဲ့ဒါလေးကိုပေးတင်လို့နော်ဓာတ်ပုံလေးကွာဆရာပြည့်စုံနေရနော်ဆရာဘာမှပြင်ရမလို့เออဟုတ်တယ်အဲ့ဒါဆရာဟိုအဆိုင်ကယ်ကိုရက်ပြီးတော့တင်းရိုက်တာပေါ့လေအဲ့ဆိုင်လမ်းကြောင်းလေးဆိုင်ကယ်ရက်တော့ဆိုင်ကယ်ပြီးတော့အမဝင်းမြင့်ငယ်လမ်းဘက်ကပေါ့လေပြီးတော့ဆိုင်ကယ်ဘိန်းပေါက်လို့တော်တော်တွန်းလိုက်ရတယ်ဆိုင်ကယ်ဖားတဲ့ဆိုင်ကိုရောက်တော့အဝေးပဲအဲ့ပုံအမမရမန်လီမန်လီမနေတော့ကိုယ့်ကိုရိုက်တော့အဲ့လိုပေါ့လေကွန်ပိုဇီရှင်းနဲ့ပါတဲ့ကွာချိန်ရိုက်တာပေါ့လေဆုံးတော့အဲ့လေဆရာရွှေကျဲရလဲလေဆရာရေးများကြရနော်ဆရာဟုတ်တယ်ဒီကြက်ရဲ့ဒီကြက်ကြဒီချိန်တော့ရေတွေပြည့်နေတာပေါ့ဒီချိန်ကတော့မလောက်ဘူးဒါဟိုမြေအရောင်မြေတိုးတာပေါ့ဟုတ်တယ်ဆရာဒီနေ့ကစကိုင်းဘက်သွားလို့ကြည့်ခဲ့တယ်ကျွန်တော်ဓာတ်ပုံရယူခဲ့တယ်အဲအဲ့နေရာရေကြတယ်ဓာတ်ပုံဆရာမကြည့်ကြတယ်အဲ့ဒီကြက်ရဲ့ရွှေကျဲကြသွားတဲ့ဟိုကနေပြီးတော့ဟိုဘက်တောင်တမန်အင်းလာဟိုဘက်ကဘာအင်းလဲအဲ့ကဖြတ်သွားရင်အဲ့နားမှာလည်းလက်ပင်ပင်တန်းတစ်ခုရှိတယ်တော်တော်လှတယ်အဲ့မှာလည်းဓာတ်ပုံဆရာတွေတော်တော်ရိုက်ကြတော့အတန်းလိုက်တယ်ဟုတ်တယ်ဟုတ်တယ်ဆရာဟုတ်တယ်အဲ့တဒိုီးကဂိတ်နာတိုးဂိတ်နာလေးမှာအဲ့အဲ့နာအဲ့နာလည်းတော်တော်ရိုက်ကြတယ်ဓာတ်ပုံဆရာတွေရောနော်ပကြီးကြီးကိုလည်းကောင်းတယ်ဆရာလည်းတော့ရေးဘူးတယ်အဲ့ဒီနန်းလေးကဥအောင်တန်းညိုလို့နဲ့မဲဆဲပင်တန်းလားဆရာမဲဆဲပင်တန်းမဟုတ်ဘူးအဲ့လက်ပံမင်းပဲလက်ပံမင်းပဲနောက်အပင်အကြီးတွေပဲအတอန်๋อးဟုတ်ကဲ့ဆရာအဲ့မဲဆဲလိုမျိုးသွားဖြစ်နေတာသူကလေအဲ့ဒါကဟိုုတ်ကဲ့ဆရာတက်လေးကိုသူကအဲ့လိုလမ်းအတန်းလိုက်ဖြစ်နေတာအပင်ကလည်းအကြီးကြီးတွေတော့တော်တော်လှတယ်ကြက်ကတင်ပိုင်လည်းထွက်တယ်အဲ့နေရာရိုက်ပြီးတော့လေအဲ့နေရာနေရာလေးတော်တော်လှอ๋อဟုတ်ကဲ့ဆရาဟုတ် AR มีกั้นไปอ่ะနေရာမြေလက်ကปန်ั่นပเြมီတန်လက်ပอတ်๋မြေอတန်အဲ့ဒါအဲ့โอဟိုနေဖွယ်ဖွယ်လို့လက်ปั่นกาย้ายได้နေရာดิဟုတ်မှတ်တယ်နဲ့အဲ့ဒီအဲ့ဒီရွှေကျဲကနီးတယ်အဲ့ဒါလေအဲ့နာလေးပဲအဲ့လိုမျိုးကြတော့ရန်ကုန်မှာမတွေ့နိုင်ဘူးပေါ့နော်အဲ့လိုမြင်ဝင်နေရကြတော့သူကနေဟိုပေါ့နေမှာပဲတွေ့နိုင်တဲ့ဟာလေးပေါ့လေရန်ကုန်ကတော့မြို့ပြချုပ်ငင်းပေါ့လေနောက်ပြီးတော့ရန်ကုန်ကတော့ဟိုပေါ့ဟိုမြေပြန့်ကိုမြေပြန့်ဆိုတော့သူကသူအနေမြင်ွားတယ်မရှိဘူးနော်ရန်ကုန်မှာမြင်တာတော့ဒီပြေကုန်းကုန်းတော်ကိုပဲမြင်တော့နော်ကျန်တာကတော့မြေပြန့်ပေါ့ကျန်တာကတော့နည်းနည်းပါးပါးလေးနည်းနည်းလေးဟိုမြင့်နေဆိုတယ်လို့ပြောလောက်ဟိုမျိုးကြီးကမရှိဘူးအဲ့ကြောရွှေကျဲရဲ့ဟိုတည်ထားတဲ့ပုံစံကွာလေတဲ့အရာဝင်မြင့်နေဆိုရင်တားရေးလို့ကောင်းတာပေါ့နော်ကွန်ပိုဇီရှင်းချလို့ကောင်းတဲ့ပုံစံဖြစ်နေအဲဟုတ်တယ်အဲ့ကနေလေအဲ့မှာလေ AR မြက်ကဟိုလေဟိုဝါဖောင်နေတစ်ဖောင်နေနောက်ပြီးအဲဟိုကြောက်စေးသင်္ဘောတွေဒီဟိုအဲ့လိုသူကသွားတဲ့နေရာဆိုတော့လေလက်ဖြတ်တဲ့နေရာဆိုတော့သူအဲ့လိုပေါ့ဒီလိုရာသီတော့တိတ်မလောက်ပေါ့ရေအရန်ကြည့်တော့လေအဲဒီလိုမိုးကုံသွားပြီဆိုရင်သူကပို့ပြီးလှတယ်မြင်တယ်
အဲ့တော့ဟောဒီ AR မြက်ကနော်အဲ့တော့ဟိုဘက်သကိုင်းဘက်ကဆိုလဲတော်တော်လှလာဘူးသကိုင်းသုံးပူညာချင်းတော့ကြည့်လိုက်နော်ဟုတ်တယ်ဆရာဟုတ်တယ်အဲ့ဒါသူအပေါ်ကြီးကြည့်ရတဲ့အရသာမျိုးအဲ့လိုပေါ့လေတောင်ပေါ်တောင်တန်းနေရှိမှလည်းကြည့်လို့ရတာဟုတ်မန္တလေးဆိုလည်းမန္တလေးတောင်အပေါ်ကြီးကရန်ကင်းတောင်တို့နော်အဲ့လိုမျိုးပေါ့ဒီဘက်ဆိုလည်းဒီသကိုင်းတောင်တို့နော်ဆရာအောင်သိဦးဆိုဆရာရေးသေးနေအများကြီးရေနော်ဆရအာဲစသကူိုင်းကနဲ့ချွေးချဲ့ရေဒီကျဲဆိုသူကအဲ့နာသူကအမရပူရာသားတော့လေသူကအဲ့နာမှကြီးတာဆိုသူအဲ့ဒါတွေသူကပို့ပြီးတော့ပိုင်တာအမရပူရာတောင်မျိုးသားဆိုတော့သူမြင်နေကြပေါ့သူတို့ကငယ်ငယ်လေးတဲ့ဟုတ်ဆရာဟုတ်ရောက်ကြဘူးသားဒီအားရှင်နေလားကြီးဖွေဝင်လာတာလေဆရာရဲ့နေလဲဆရာရနေလားအာလက်မလုံတော့ရလို့ဟုတ်တယ်ကဲဆရာရပြီဆရာပြရည်မြေကနော်လို့ကိုယ်ဝိုက်ပြီးတော့လေပတ်ပြီးတော့ကြည့်တာဟိုအဲ့ဒါအပေါ်ကကြည့်ရင်သူကလှတော့အဲ့တော့ဒီရင်ကျင်းမှုနော်ဒီဘက် civilization ပေါ့လူတွေရဲ့ပုံမျိုးတိုးတက်မှုဟိုမှာကမြစ်တွေကအေးပါတာဟုတ်သကဘာလုံးမှာသူကမြို့ကြီးရွာတွေတဲဆိုတာတောက်သုံးကြီးနောက်အဲ့လိုပဲတဲယူပို့ဆောင်ကြီးကမြစ်တွေဘေးမှာပဲတဲတာသကဘာလုံးမှာပဲနော်ဟိုအစောဆုံးမြို့ပြတ်နိုင်ငံဖြစ်တဲ့အီဂျစ်ဆိုတဲ့နေပေါ့လေဟိုဟာပေါ့ဒီဟိုနိုင်မြစ်ဘေးမှာတဲတာပဲလေနော်အကုန်လုံးပဲကြီးလိုက်ရခြင်းဒါကြောင့်မြစ်ကြီးတစ်ခုချင်းရင်ကျေးမှုတစ်ခုချင်းအဲ့လိုပြောစမ်းမှပြကြတာပေါ့နော်အဲ့တော့မြန်မာနိုင်ငံမှာပေါ်ခဲ့တဲ့မြို့ရွာတွေပဲဆိုတော့လေဟိုပါဗေဒနိုးကတော့ဟိုရံပယ်ချောင်းတာသူကတော့အဲ့ဟိုပါဗောလေဟိုဒီလိုအဲ့ဟိုကြီးမဟုတ်ဘူးပေါ့ဟာဟန်နင်းပေါ့ဟန်နင်းကချွေဖို့နားဆိုတဲ့အေရီမြင့်နဲ့နီးရပါဗောလေနောက်ပြီးတော့နောက်ဟာဆိုနေအဲ့လိုပဲလေဟိုကနားမတစ်ခုတပိတ်ကျင်းနားမလေဟိုတကောင်တကောင်ပြီးခစ်တရလည်းအေရီမြင့်ပဲပြီးတော့လေနော်နဲ့ဒီလိုပဲမျိုးပြားတွေကြည့်လိုက်ချင်းသူကဒီမြစ်တွေကအေးပါတာ ਉਹ နော်ဘုံတော့မဟုတ်ဘူးမြစ်ပါမြစ်တို့ရန်စီမြစ်တို့အတော့ဒီမှာကြည့်ကြည့်နော်ယူပီတီနန်တိုက်ဂရီစသည်ဖြင့်ပေါ့လေဂင်းညူမြစ်တို့ပဲမြစ်တွေအဲ့လိုပဲမြစ်တွေရဲ့ဘေးမှာပဲမျိုးရွာတွေကအကြီးအကျယ်ညာမှာမွေးကြရဆရာအဲ့ဒါတကူတော့တပန်းသားဒီလိုပဲကိုလေဟိုဒီမှာပဲမူးမွေးပါကိုရက်ဒေသကိုရည်မြေအဲ့လိုပေါ့ဟိုပေါ့ဒီဖြစ်တတ်တဲ့စိတ်မြင်အဲ့လိုကြီးမြင်တတ်တဲ့အဲ့ဒါအရေးကြီးတာပါပဲဟုတ်လားအဲ့လိုပါဖြစ်ရင်သူကဖြစ်သောမျက်စိနဲ့ကြည့်ရင်လှတာပါနော်အဲ့ဒါအရေးကြီးဟုတ်ဟုတ်ကဲ့ไอ้อัญญาเยอัลล่าบ่เลยดิโลเวซูมาฉิจาอะไรนี่
ဒါလေးတော့ online နည်းနည်းလေးအာနာ online နည်းတော့ပုံရိုက်ထားပေးအောင်နော်ဒါလေးကခုနမပြီးသေးတော့နာဖုန်းကင်မရာတော့ပေးအောင်ဘယ်လောက်ဆိုရပါဒီပြီတော့ရည်သေးနယ်ပဲကြီးလိုက်တော့မယ်နော်နေနေရင်ကြာလို့ဖုန်းပဲရောက်သွားလားအဲ့စကြရတယ်နော်ဒီနေ့ရည်သေးပုံစံနဲ့ပဲရေးပြအဲ့တော့ဒီတစ်ပတ်ကျတာပတိက16ပေါ့နော်နောက်တစ်ပတ်ကျတာပတိကျတော့ဟိုဟာတော့ဆရာတက်တက်တော့မရှိတော့ဘူးဟာပေါ့လေဆရာတို့ပြပွဲနဲ့20ရင်းနေတော့အဲ့ဒီမှာတော့လက်တွေ့ရေးပြဖို့တော့စိတ်ကူလာတယ်နော်နောက်တစ်ခါကတော့ဟိုရည်သေး level 2ကသင်တန်းသားတွေအတန်းမှာသူတို့တက်ကြည့်ပြရမှာလို့လည်းနိုင်ပြီပေါ့ဒီမှာရည်သေးမှာအရင်အနုလေးအရင်ရေးတာပါနော်ကက်မီယံရဲလို့လိုဟာမျိုးမင်္ဂလာပါဆရာမင်္ဂလာပါမညညိုကန်ထူးခြင်းပါဒီတစ်ပတ်အတွက်အမညညိုမအနေနဲ့အရင်ကြီးလိုက်မယ်နော်။နော်အမညညို။အမညညို mode နဲ့ခုနကပြန်နေမှာ။ဒီမှာဒီမှာအနုလေးအရင်ယူရအောင်နော်။ဒါဒီမှာအနုလေးတွေပါနော်ဒါဒီမှာအနီနဲ့အသိနဲ့ရောနော်ဒါဒါအလင်းထိပြီးတော့လင်းနေတယ်ပါလေမင်္ဂလာပါဆရာမင်္ဂလာပါအမညိုညိုလားလို့ခဏဟုတ်တယ်ဆရာအဲအမဒီဒီအဖူကြီးတဲ့ပတ်ပတိကအမပေါက်တာအားဆရာပြောလိုက်တာနော်ပြပွဲမှာလာယူလို့ရဟုတ်ဆရာဟုတ်ဟုတ်ဟုတ်အုံးလေးကောတာဆရာရဲ့ဒီဘက်ကန်ထူးချင်းဟုတ်ဆရာဟုတ်ဟုတ်ဟိုမန္တန်ဒါအိနဲ့2ယောက်ပဲပြန်လာမှာအမညိုညိုဆရာအဲ့မှမနေ့မနေ့ခဏเสียเอามาหมูยาအမညွန်ညူကဘုရားရှိခိုးနေရလားမသိဘူးကံကောင်းလို့လို့ခုနเออဟုတ်ပဲဟုတ်ပဲအမရဲ့ကျမလေးကိုအာသန်ဒီတချင်းလေးကိုစိုးကြီးစောင့်နေတာမျော်လင့်နေမဲဆိုတာလေอ๋ออาจารย์อ๋อเออผมก็ติดๆมาอาจารย์เนี่ย
ဆရာမင်္ဂလာပါဆရာဝမ်းသာလိုက်တမာင်္ဂလလို့ာပါကြောက်ဟုတ်ကဲ့ဟုတ်မှတကယ်မဲပါတကယ်မဲပါပဲလို့ကုမလာလာမိတယ်ကိုကျော်သွားတို့ဟောမုထုရတာဆင်လာမပြတ်ပါဘူးဆင်လာမပြတ်ပါဘူးဆရာမပြတ်ဟိုဒီဘက်ကအမညူညူသွားကိုကျော်သွားရင်နောက်တစ်ပတ်လည်းတချင်းလေးဆိုပြီးစောင့်လို့ရတယ်ဟောနောက်တစ်ပတ်ဟိုကတော့ဟိုမဟုတ်တော့ဘူးဟိုပြပွဲမှာပေါ့လေတပြပွဲကလက်မစားပါလား20နှစ်စား20နှစ်မှာကျွန်တော်မနေ့ပြန်ချိန်ဦးမှာဟုတ်ဟုတ်ကဲ့ပါဆရာဟုတ်ကျွန်တော်အာဇာနည်နေ့ဒီတော့လည်းနည်းနည်းဟိုဖြစ်မှာဆိုလို့သွားလာအဲ့ဒါကြောင့်ဒီနေ့နဲ့ချိန်ပြီးဟိုအနေနည်းပေါ့လေဟုတ်လာခဲ့မယ်နေပြန်ဟုတ်ကဲ့ပါဆရာဟိုလေလမ်းကြောင်းနေဟိုဘိတ်ဒီဘိတ်တွေတော့ရှိရတယ်เนาะဆရာအာဒီနေလာဟုတ်ကဲ့ဆရာအဲ့ဒါပြန်တော့ကြည့်အောင်ဒီနေ့ကြီးညာဝါတာရှိတယ်ဥပမာသိမ့်ပြူဘယ်နာဘိတ်တယ်ဟိုဘာလို့အဲ့လိုမျိုးလေအော်ဟုတ်ကဲ့ဟုတ်ကဲ့အဲ့လိုလေးတော့တွေးလိုက်တယ်ဟုတ်ကဲ့ဟုတ်ကဲ့အဲ့ဒါနည်းနည်းတော့ဒကြည့်ီအကောင်ဘွားလည်းသွားတယ်လာတယ်တော့ဟိုဘူဂျိုလန်းတော့ရှောရှူရောက်ပါမယ်ထင်တယ်ဟုတ်ကဲ့ဟုတ်ကဲ့ဘိုဂျိုလန်းတော့ရောက်မှာပါဘိုဂျိုလန်းနေကျွန်တော်တို့ဟုတ်ကဲ့ွားနေတော့မသွားနဲ့ပေါ့နော်ဆရာဥပိ္ပဇာရလန်းတော့ပါလို့လေအော်အဟုတ်ဲ့ကဘဲ့က်ဟကုြတ်ီကးဲ့ကတော့နည်းနည်းသတိထားဥအပိ္ပဇာရကသူကဟိုအာဇာနီကုန်းနဲ့အတီးဆုံးလန်းမော်ိုက်ဟုတ်ဆတိုယ်ဟုတ်တယ်ဟုတ်တယ်တော့ကျွန်တော်ကအိုင်လန်အသုံးနေကြဖြစ်နေကိုရှောင်းဟုတ်ကဲ့ဆရာဟုတ်တယ်ဟုတ်တယ်နည်းပြန်ပါဆိုတော့ဟိုမင်္ဂလာပါဆရာမင်္ဂလာပါမဆုဒီမဆုရေဒီတစ်ပတ်ကအမညူညူဟုတ်လားဆရာမမိလိုက်ဘူးမင်းလားအဲ့ဒါအမညူညူကပြောတဲ့ဟိုမြင်လို့ရဟိုကလေအမမူရပြောတာတရားချစ်ခွင့်လားမသိတာမဟုတ်ဘူးတဲ့ဒီမှာအာဇာနည်တခြင်းမျှော်လင့်နေမယ်ဆိုတခြင်းဆိုရင်စောင့်နေတာတဲ့အဲ့တော့နောက်တစ်ပတ်တခြင်းလေးဆိုပြီးစောင့်မှာလေဟိုကတော့ဆရာရေကျွန်တော်တို့အတွက်ကတော့ဘယ်နည်းနဲ့မှမရပါဘူလွယ်လွယ်လေးပဲကောင်းပါတယ်ဗောဆရာအဲ့ဒါချင်းလားဟုတ်တယ်လွယ်လွယ်လေးပဲကောင်းလွယ်လေးပဲကောင်းပါတယ်ဟုတ်ဖြစ်ကျင်နေပြီလားခလားအဲ့လိုချင်းနဲ့ပဲလိုက်ပါဟုတ်တယ်အဲ့လိုဖြစ်မှာသူကတကယ်တော့ဆရာဟိုပါဗောဟိုလက်ခံနိုင်မှုပဲလိုတာပါဟုတ်ပါတယ်ဦးရေစိတ်မြင့်ပါလေဦးရေเออအဲ့ဆိုလက်စွဲကလေးပေါက်သွားတာအခုစိတ်မြင့်တော်ဦးသားရေလက်ခံနိုင်သွားပါပြီ။ဟုတ်တော့ကံကောင်းသေးတယ်ဒါအစိုးရဟိုထွက်လာတာเออဟိုကတတကျော်တီးကမဲဖောက်မဲ့ကားတွေပဲစောင့်တော့ဟုတ်စောင့်ကပါားဆတွေရာအကြီးတွေနော်အကြီးတွေပဲဟုတ်တယ်မဆိုရင်အဲ့ဒါပဲစောင့်တော့နော်ဒီမှာဒီနေ့တော့ဒါလေးက against light လေးပေါ့ဘေးကနေပေါ့နော် side against ပေါ့ဘေးကနေ lighting လာတဲ့ဟာလေးအဲ့ဒါလေးအဲ့ဒီနေ့ရတော့မှ drawing အတန်းဟွာလုံးမန်းနေရတယ်ဒီဘက်ဒီနေ့မှပဲအဲ့ဒါအဲ့ဒီဟွာလေးတွေပြန်ဖြတ်ပုံလေးတွေလေဘုရဘက်ကရပါတယ်မချွေးပုံနဲ့ကားလေးလည်းပြန်ဟွာလို့ဒီစားလေးတွေအင်းကိုလျောက်သွားပြီလားမသိဘူးတက်သူလည်းအတမကြားလို့မသွားသေးဘူးဆရာအော်အဲ့ရှဒါိဆိုသူမနေ့ပြန်လာမယ်ထင်တယ်ပကြီကားတွေပထမကွာမူထုစီမှာပဲအဲ့ဒါဆိုလည်းဆရာဝင်ယူလိုက်မယ်အခုချိန်ထိဆရာလက်ထက်မှာပဲရှိတယ်ဆရာအဲအဲသူလရှိာရမင်ယ်ထင်တယ်ဆရာမနေ့ကအော်ဟုတ်သူရှိရင်တော့လာသူမသွားသေးဆိုတော့လာမှာပါအော်ဟုတ်ဒါလည်းသူထွက်သွားဆိုလို့ချင်းလည်းရတယ်လို့ကွာမူထုစီသွားယူပေးလိုက်မယ်လို့ရတယ်ဆရာကျွန်တော်လာပို့ပါမယ်အော်ဟုတ်သူရှိတယ်ဆိုတော့ဟာပြင်ပါပါသူလာယူလိုက်ပါအဲ့ပြန်နည်းနည်းလမ်းကြောင်းများလို့ပြောမှုတွေဘုရားသာသတိပဲမအိမ်ပါဘောနော်ခဏလမ်းကြောင်းလေးတော့လည်းပြန်ကြည့်ရမယ်ဒီကွာဟိုသွားเสียဟုတ်ညာနေအဲ့မှာအနီနဲ့အသိမ်းလေးပေါ့လေဒီမှာလက်ပတ်မွေးကနည်းနည်းပဲကျန်တာကျန်တော့ကျန်နေတော့ဟာလေးဒီမှာလေဟိုလေအော်ပရာကိုအော်ပရာဆိုတဲ့အကြောင်းကအရင်ဆယ်တို့ခေတ်တုန်းကတော့မရှိဘူးတလားအဲ့ဒီအကြောင်းအဲ့ဒီဟိုကနေလိမ်မအော်ရင်းနဲ့နည်းနည်းရောလိုက်တယ်သူကလေအော်ပရာကြလည်းနည်းနည်းသူကတော်တော်တောက်လွန်အောင်ကြည့်အကြောင်းကလှလွန်အောင်ကြည့်တော့ဒီလိုတဘာဝအကြောင်းဟိုကကြဆက်ခုပန်းနေပိုင်းနဲ့လိုက်တာပေါ့လေသူလိမ်မော်နဲ့ရောလိုက်ရင်သူကနည်းနည်းလေး
အကြောင်လေးဟွာပွင့်အလုပ်ကြရှိတာအကောင်လုံးဒီနေ့အဲ့ဒါကုန်ဖြတ်ဒီမှာဟွာလေးတယ်သူကအကြောင်လေးတွေဖြန့်ရေးရတာပေါ့နော်သူကဟွာနဲ့မတူသူပုံနဲ့ရှုခင်းနဲ့တဘာဝတော်တော်ကွာတယ်ဒီမှာဒါလေးတွေကိုကျတော့ဒီလိုပဲတို့ပြီးတော့လေမညူညီမပြပွဲရက်တည့်ရက်လာခဲ့ပေါ့နော်ဒီကားယူဖို့ဟုတ်เสียလာခဲ့မယ်เสียဟုတ်ကဲ့ဒါတွေခေါင်းနေကြည့်ပါရမဒါလာလို့ဟုတ်เสียเสียရှိမဲ့အချိန်ပြောပါเสียအဲရှိပါတယ်ကျွန်တော်ကတော့အဲကြာခဲ့နိုင်လောက်ဆိုရောက်ပြီးရောက်ပါပြီရှိပါเออหัวเว้ยเออพ่นยักษ์ก็รอนี้เลยบายนี้จะแช่ดอกเปลี่ยนถอดได้ตะนายดูมาดูอ่ะหัวนี้ดิနော်ဒီအကြောင်းလေးတွေအရင်ပြန်တာပြီးမှအရင်ပြန်တာဟိုတစ်ပတ်ပေါ်ကအဲတော်တော်လေးကိုရေးလိုက်ရတယ်အဲ့ဒီဟိုဘုန်းကြီးကျောင်းလေကားလေးကเสียตะนิ้งเงินหน่วยนี่มัน10,000แล้วล่ะรู้ยาล่ะเไดส้ีเลยยเอายาได้ตะนิ้วนี้ก็ยาได้ใช่เลอ๋ยอโหๆเสียโอเคตัวเราดีมาว่าลีอเป็นเนี่ยอภิบ่เลยนะไอ้แกมาฟีบายลากုံลောက်ล่ะไม่ดีนะยาทุไม่ปูเร็วล่ะแต่กูไหร่ย้ายพาได้จะเป็นน้ำมาเลยเสียว่าดิโอ้มิงกวนนี่อเปียนมิงกวนตะไคร้กาลันบีบ่เอ้อล่ะดิไอ้มาเล็บปั่นดันสิเหรอดีบ่ดีเบ็ดบักละกาลันบ่ดีบ่กาลัโอนบเค่เสียโอไอ้เคมาอะไรดูรอไซเคิลแยกไปแล้วออกชิงย้ายกันได้เนาะเสียอเล่นนี่จ่าเลยฮะไอ้มาดูไอ้ดูอตันไลท์ดีอ่ะเนี่ยเออตุ้ยดาเนี่ยအချိန်ကလည်းအဲ့လိုအချိန်ကောင်းလေးပေါ့လေအဲဆိုင်ကယ်ရက်ပြီးဆင်းရက်ပုံမှုထွေးအဲ့ပုံကအဲ့ဒါအမှတ်မရဘူးအဲ့ပုံရိုက်ပြီးနောက်နေတော့ဆိုင်ကယ်ဘိန်းပေါက်တာလေဆိုင်ကယ်ဖားတဲ့ဆိုင်ဆိုအဝေးကြီးပဲတွန်းလိုက်ရတာဟာဟုတ်ပြစ်ပကဲ့ြောင်လမ်းမှာကဆိုင်ကယ်ဖားတဲ့ဆိုင်မရှိဘူးအဝေးကြီးပဲအဲ့ဒါဒါလေးတွေတို့ပြန်ဖောက်ကျင်လို့မန်းလေးမန်းနီတော့အဲ့လိုပေါ့တောင်တန်ကတော့အဲ့လိုပေါ့ဆိုင်ကယ်လေးနဲ့ရသွားလေတော်တော်ခင်းကြီးတွင်တယ်မန်းလေးမှာဆိုင်ကယ်တစ်စီးရှင်စိတ်သွားတဲ့ကိုပါတယ်ဆဟုတ်တယ်ဆရာတို့လည်းအဲ့လိုပဲအဲဆရာတို့စောစောပိုင်းတော့ဆိုင်ကယ်တော့မရှိပါဘူးသဘိန်နဲ့သွားတာသဘိန်တစ်စီးပြင်ပြီးတော့သွားတာပဲအဲ့ဒါကြံငင်းတောင်တက်တော့ဆရာတို့ကဟိုအောင်စီဇလန်နဲ့တို့ဒီဘက်ကတက်တာကိုပြီးဟိုဘက်ဆင်းတယ်မတို့ခဏမောတော့ထိုင်မျက်မှန်လေးအဲ့မှာအဲ့နာခုံလေးပေါ်တင်ခဲ့ဟိုဘက်ဟိုဘက်ဟိုဘက်ထိရောက်မှသတိရမျက်မှန်ကျ
ပြန်ပြီးပြန်ပြီးလို့မရတော့ဘူးမသာအနောက်ကဟွာလေကိုဘော့လေးနဲ့ဒါအသိနဲ့ပြန်ဖောက်တော့ရအရင်ပေါ့ဝါသာကာလမှာအနုဖောက်တာကိုပြန်ကြည့်ရတော့ဒီမှာလဲဒီလိုပဲသူကဒါလေးဒီမှာဒီလိုကဒီမှာကအသိဟွာလေးနဲ့ဘန်းချင်းပဲဘာရီးယားနဲ့ရောလိုက်လေသူအယောင်နဲ့ငြိမ်သွားတာเสียโอเคน้อยแล้วเสียเนียช่วยไล่ด่าล่ะเนเน่ๆเราช่วยได้ฮะตัวตอ่ะีนบอกอลโอเคตัวก็ดีอาชีพหน้ายောက်ด่าดีหน้านี้มานี่ว่าโหเป็ดเนเน่ดิอาชีพหน้าเนเน่ตัวอ่ะฮะตัวอ่ะไอ้เนาะอีเช่นๆตาตาอีอ่ะอีจองนี่สปงเนี่ยอ่ะဒီမှာဖုန်လေးတွေကြည့်တော့နော်အဲလေဟိုကအလင်းလေးလည်းကြည့်တော့ဒီမရလို့အကန့်လေးเสียหว่าเลยเสียตะคู่เราไม่จริงว่าเลยมีแค่ไหนโอไหม้โอ้ว่าเสียแมนลี่มาเลยเสียอาเกลารีว่าเสียจริงๆมามาสิล่ะจนไม่ติเลยที่เดมันนี่มาเลยมันจะเลยเฮโซนอกพี่ก็บาเลยคอลเลกเตอร์ซูโซนอกที่เดที่เดอย่าไว้เดต่อหลุดเดอติติบาเสียรู้ไม่ชื่อมาไม่ชื่อได้หาရှိတယ်အနည်းဆုံးတော့3-4ခုလောက်ရှိတယ်เสียโอ้คอลเลกเตอร์ซูอ่ะเสียแมนเดลี่อ่ะล่ะมันยจะัเงลยว่าแมนมันอจ๋ะอเลยไอ้โหอลวยตรงว่าไอ้มันจะเลยเฮเกลายไปมันจะเลยชิ้นเตยนี่กองชื่ออ่ะไอ้อะไรก็จ่าไปกูไม่รู้ลูกอ๋อโอเคแอสจนตีไอ้กูไอ้นี่มากูไม่รู้กูไม่ได้จำได้ปากกันนะอกงตีเลยสู้ไอ้ปากกันแล้วกูอย่างเนี้ยชื่อจ่าไปไอ้มันนี่ตองปากันนะมันนี่มาเสียรู้ชื่อตองชื่อตาไอ้ดิกุตุรปากันกุตุรอวินวากูโชวินแล้วตัวซ้องตัวไอ้เนี่ยเลยตลอดก้าวเนี่ยอเป็นแค่ไอ้เหยิบนี่แหละไอ้กุตุรปากันไม่ชื่อตัวกูโชวินแล้วซ้องตัวแล้วกุตุรพยาวินบ่าวเลยไอ้ญาแบบไปมาเนี่ยเลยตลอดเลยปากันเนี่ยตลอดไล่เลยอ๋อเฮาเสียเฮากุตุรไม่ชื่อตัวไอ้เนี่ยเลยตลอดไล่เลยปากันเนี่ยเสียแมนลี่มาปะเว้หลบฮู้ล่ะเสียทีเนาะหลบพูดเลยไอ้ตัวท้านยิ่งอยู่มาท้านยิ่งอยู่หัวแบบ62นั้นหัวแบบอโปถองแตกตัวเลย62นั้นเป็นกันนั้นยาลําดีไอ้มาท้านยิ่งอยู่ปากกันจี้เลยไอ้มาหลบพูดพอท้านยิ่งอยู่หัวมีมิ้วยောက်ตัวไปเนาะอูมิ้วกันไอ้ตัวตัวหัวแบบละเพ่ยใส่เนี่ยไอ้ตัวมาพ่นน่ะอูมิ้วกันพอมีมิ้วมาตัวฉั่นยิ้วแหวไปแล้วไอ้มาแล้วกูกู้ยุคดีเนี่ยบ่เลยเสียอู้อ่องเจอแล้วมาตัวโหตู้สื่อฤเนี่ยอนุปัญญาอู้เย็นปกติမျိုးนี้ป่ะนะเสียไม่อยากพูดป่ะนอกดูนอกใบมาหลุดออก2008โอเค2009ไอ้กุริยาป่ะเสียไม่สื่อป่ะกุริยาประมุขเดียวเลยล่ะတော့ตัวအဲ့လိုပေါ့ပကြီနဲ့ပတ်သက်တာဟောပြောပဲလုပ်ချင်တယ်တော့အဲထိုင်းကြီးမျိုးဦးမျိုးခင်ကအကူကြီးတော်သူပြကံမှာလောက်ရတယ်မန္တလေးကမင်းလေးမှာဒါရန်ကုန်လို့စီကားကမလောက်တာမလောက်ကြအောင်နော်အခုတော့ရှိတယ်နော်နည်းနည်းလေးဆရာကြည့်ရတယ်အွန်လိုင်းမှာကြည့်ရတာမန္တလေးမှာလည်းပွဲတွေတော့စိတ်ကြဘာရန်ကုန်လောက်တော့ကမသိဘူးပေါ့မဲရန်ကုန်မင်းတော့မန္တလေးပါပဲတို့ကြာမှုပါပြည်တယ်ကျန်တဲ့မျိုးတွေမှာတော့ကစိတ်ကလည်းမကောင်းတော့ဟိုပြပွဲတွေပါရေးတိတ်မရှိဘူးအဲ့လိုอ
มันดูอะไรพวกแบบอันนี้เนี่ยพงเนี่ยบอกอะไรย้อนอ่ะปะนะเนี่ยเราอันมาเย็นนั่นอันยาเย็นนั่นเหรอพงพงเหมือนได้ล่ะแกด้วยเขาถือเกียนว่าพงทุได้ไหนเหรอนะมันจะเออเดี๋ยวที่เพิ่มมาเลยตัวอันนี้นี่คือที่มาการเราหัวบอกด้วยว่าโอ้ที่เราช่วงมีหรือเปล่าไปตัวเชนดี้หรือตัวเทียนนะมันปาเปรี้ยนี่ก่อนนะราคาไม่นี่นะยาตัดเสร็จเลยวะนะพอประมาณหรือที่มาที่มาที่มาว่าที่เดินเนาะมาที่มาตัวเจ็บเป็นว่าที่ใช้เงินแต่มาที่ตัวเมาเนี่ยมาเป็นไอเทมตู้ใจเย็นตัวอนุเย็นเป็นลาแล้วนะแต่อนุเย็นเดียวอยู่เดียวพี่เรามาเย็นดูเดียวเช่นนี้ไงยีเวไม่ยีบูเดียวนะไอ้ตัวนี้ดีใจมันเลิกทาวโรยไปมาตะกุแต่ทานทุกเทียนอ่ะถ้าพอหมดนะอะไรดีมันจะเสียจุ้ยเสียพี่พี่พี่อะไรเพราะว่าปลุมาช่วยลุงยาวเสียแต่ตัวอีกว่าอากูว่าหิวเที่ยวเลยรู้ว่าอากูเอาไปมาแต่พี่บินเนี่ยเปลี่ยนช่วยเรามาเสียไอ้มันจะมีนะเนี่ยกูว่าเนี่ยเส้นดีกว่ายืดดีกว่าเลยกูจะลองอะไรนะจะน้าเราย่าบาเลยเสียเลยเนี่ยมามากินเนี่ยว่าเสียว่าลุลุย่าบานะมีบานะพิจารณาดีนั่นโอเคเสียครับที่เนี่ยมาแล้วรู้ว่าตัวเลยตัวแค่จ่าเลยตัวมาไอ้เด้อดาเนาะดาเจอว่าดีมาอนุอิงขันในกิจการนี้ดีกว่าที่มาแล้วดีอันนี้ดีเปล่าดีจ้าได้มาอ๋อแล้วก็อันนี้ดีเปล่าอย่างเสียดานะนี่ว่าน้องจะเทียวเลยว่าไอ้แค่พูดมุสีนะนี่มันจะมีตัวบอกออกมาเราเลยว่าพี่มาปะ
ผมมันก็เลยพ่นยิ้มมาเทมาเลยโดยเราเดี๋ยวรู้เราไม่ยากว่าจะมีไม่เสียหรอวิธีท่าเสียชีวิตหลานจะโมเสียเอ็มบอเสียเลยน้องที่สุดอายุเราติดมาเส้นดาราดินเนี่ยด้วยมาเส้นคุณยายยาเราเสียเราตรงนั้นจะนี้เนี่ยมันจะนี้เราเสียเดินมาบ้างไหมมาเฝ้าด่าเดี๋ยวนะเดี๋ยวชิมยาเราคุณอาเสียอ้วนดีเสียเสียมีอะไรกินกันยาละดีเสียละเลยวิทยาเราข้าจะจำเนินการมาบุกเลยตู้อันเล่าตู้อันดีเสียเสียเสียตู้อันนี้แล้วข้าจะกินกันยาละตู้เล่าได้ไอเดี๋ยวอันเดี๋ยวมาก็จะเป็นเนี่ยดีกว่าละนะเรียนนี้เพียงนี้ใช่แล้วไปเอาเลยไปเอาเลยสิถ้าว่าเด้ก็ทำไม่เนี่ยป่าเป็นเนี่ยเด้พี่น้องมันจะน้อยดีมาว่าเลยแต่เสียนาวิเปลี่ยนแทนถ้าเจดูกาลาวะนะพี่น้องใชมั่นใช่นะว่าอ่ะลูกแกเดี๋ยกวาขลอาเปลี่ยนแทนมาะลูกแกกาลาลิเปลี่ยนเด้สู้นี่ลงมาเปลี่ยนกาลาโอเปลี่ยนมีเดียวย่อพี่ว่าลงมาเอาสู้นี่ลงนี่ว่าตัวเราปูเก่าเนี่ยยองย่อตัวเราดีเลยปูตาเนี่ยดีมาน่าดีมาจะอยู่เออบอกยังรู้กันเนี่ยแฟนซีอันอะไรตู้ยังดีมาเยอะมากเปลี่ยนเยอะเท่าไรดูแกเยอะไอ้เราดีมาดีที่ป้าเป็นนี่นะบนไอ้มาที่ทำมาเยลโลโอกาแฟนเซียนาเนเน่ลิป่าเลยอย่างนี้นะดูเกยอย่างนี้เนเน่จะดูที่เปลี่ยนเทียนะโอ้อาจารย์ด่าอย่างมาเนาะอันนี้อย่างที่อ่ะหม่องเนี่ยอย่างที่อ่ะยิ่งแค่อย่างที่เลยนะอวี้อย่างที่อันนี้อย่างที่เลยนะแอบดีกว่าคุยได้แล้วบางทีเอออาร์ตเอลิเมนต์นี่เดี๋ยวมาเราอย่างง่ายดูว่าชอบบ่เลย
เสียยี่ปะกางจุกบ่ตัวบ่ว่าอาจารย์อ่ะตัวนอกซ้อมมาเป็นอะไรเสียนาเนี่ยตัวมาเล่นดูให้ดูอะไรดีนะนี่มาเล่นเล่นแชร์มาอ่ะอยากที่ว่าเล่นที่ด่าเลยพวกก็อันนี้นี่แหละนะดีมากกับพี่เลยพี่ได้ขาจระตัวนี้ต้องให้เปลี่ยนเร็วกี่ครั้งเนี่ยแน่หนึ่งเดียวแต่ดูแช่นานนี้เดียวว่าเรากำลังมายาวแช่เลยมาคุณไออาทำนี้เนี่ยปาเป็นเนี่ยยอดยอมาบังเซียนเนี่ยยอดหาทุกครั้งยอมหุ่ยได้เด้อเราดูมานะไอ้เด้อตาลีเดี๋ยวมาดิตัวอันนี้นี่ตัวเปลี่ยนเผ่าอะไรที่มาจะไอ้หนูเผ่าจะแค่ไหนหาลีเดียดูว่าไอ้นั่นเรียกย่องแค่มาดูดูว่าเปลี่ยนลงรู้ไม่ยากในปีหน้ามาอาจจะยีสองยี่อะไรบ้างนะคนร้ายวันนี้มาดู
เสียวันที่เสียกูเสียเนี่ยนี่อเป็นนี่อเป็นยังจี้อะไรปูเรื่องเนี่ยลงเนี่ยมาทิ้งนะเจ้าเออหมอดูอะไรทีผมว่าอเป็นอะไรไปวะจ้ะโอเคเสียดูว่าอพี่บ่จ้ะแล้วดีอโเอป็นอเป็นตู้ยดีอลาดีอเป็นบ่มาตัวอยู่มาเพ็ดดาวจ้ะอ๋อแต่ดีตู้ยอีเดียดอกเนี่ยอเป็นอยู่แล้วดูว่าดีมาอพี่แท้ไล่ดาบ่เลยอ๋อว่าอยาตาหูโตอยาตาอยู่เนี่ยลงน้ำมาลุงนี้เออเออว่าตู้ยหัวบ่เลยอยู่เช่นในตบาวานี่บ่เลยนะจะอยู่ดูได้ไม่เกี่ยวอ๋อดิน้อเล่ยังเสียยังทำอะไรปงน้อเล่เทอะไรไม่ได้น้อเล่เนี่ยอจีอายาวกว่าละนี่จริงจริงเนี่ยบอกเองบอกเออน้าเรียกเลยผิวเลี้ยสวยเลยเมาเนี่ยมาเองเลยโอเคเสียผิวเลี้ยสวยเราจะพอเลยมาจีสูดได้เลยจริงจริงดีมาเล่นอยู่นะมาดูอ่ะเมานี้ดีกว่านะไอ้ดอดีตัวเอามาแล้วเท่าว่าดีอบอไว้นี่เลยยิงลงเลยครับนะดีมาเล็กนะดีอปิงเนี่ยว่าลีเนี่ยตัวแล้วแบบเมื่อเด็กป่วยในเชียงมาแล้วตัวอายุดีช่วยได้เลยป่วยกายไม่ชีดอายุดีเนี่ยถ้าจะรอโอ้โหโอ้ปีจะช่วยมีอายุนุบียนในเชียงเช่นนี้ทำป่วยในเรื่องชีดเลยตัวเอลูหักเองเนี่ยดูแล้วแบบมีอจีดีไปจะเรายังงงมามาดูยาวตัวเป็นที่ไหนเป็นอันนี้แบบนี้เนี่ยเนียอยู่แล้วเป็นอีกว่าตัวด้านเนียเจเจวุ้นเนียหามอยู่ดีมาไปตัวเป็นยี่มิวเป็นเรียอะไรเพี้ยนดวาระนี่มีบ่มาว่าดวาที่มาได้ไอ้รูปแบบนี้อันนี้มองเผาด่าเลยดิ
อ่ะคือมาจานะตัวแล้วเมาเลยมาไม่ใช่เลยดิคุณอะไรน้อนุ่นเลยปาโลกาปาโลกาเนาะไอ้เดี๋ยวเดี๋ยวมาที่มาปาเป็นเนี่ยออทามเลยเนี่ยดีเป็นเงี้ยตอนนี้อยู่ด้านหลังนะฮัลโหลมิงลาวาเซียเป็นอะไรวะโอเคว่าพี่เซียว่าสุดแต่งอ่ะคุณน่าสุดแต่งหมดว่าสเปซจีรูสุดแต่งจีบยังไงจะล่ะเข้าเข้าแกเข้าแกนะเข้าแกนะแกด้วยอะไรสุดแดงอะหรือว่าปฏิการจริงๆสุดแดงจริงๆบ่นะแต่ตัวนี้รู้จริงยืนยันเตะเลยสุดแดงบ่ไอ้ลูกนี้แกด้วยอะไรโอเคไอ้ลูกวิเชียรเปลี่ยนเปี้ยวมากกว่านะกูยืนได้กว่าผมกี่เลยนี่สูตรลายไกลนี่ดีๆเลยจะทุกเดือนดีๆเลยเปลี่ยนเปียวไอ้ลูกนะไอ้ลูกเปียวตัวสุดแต่พนันมือเราสองอย่างเลยเสียยี่สิบสองทุกสเดืออนงอะไรดีลูกที่อันที่อลงบ่ดีราวด์เบรสก็ตรงช่องเราสวยใหญ่แล้วดีฟลับเบรสวะนะอัพยาตช่องนะวิโรอลูกบ่จีเตเรทุกเดือนมวยปอบมอเบรสช่องงาช่องเราสวยใหญ่มาจากฮ่องกงนะดาส่วนเสียกูยืนได้สุดแดนแต่มาแล้วแต่ในเชิงจีนนะแต่ว่าจีโมกจีเดียบจีเดียแล้วบอกว่าสุดแดนเนี่ยจะนั่งบ้านในรอบเยอะลงไม่ยากเพราะสุดแดนเนี่ยมาโหสแตนเดอร์ไซต์ตั้งมาทาร์มชิวนั่งบ้านกูเลยส่วนตัวที่ว่า00บอลไอ00บอลชาร์เป็น00ไอ้ลูกมันเป็นที่ว่า123เนี่ยเป็นแล้วนั่งบ้านตรีตัวหาเลยทุกคนก็มาดูตาเจ้าเนี่ยนั่งบ้านในรอบเยอะลงไม่ยากใช่ปะเสียมันต้องมาต้องมาสุดแดนฮาริสันนามดีเอ็มพ่อบอกว่า MG เนี่ย MNG ก็ด่าจ้าแล้วจะเป็นสูตรแดงคู่เป็นจ้าว่าคุณอาตยุสูตรแดงคุณอาสูตรแดงไหมใช่ใช่แล้วเราคุยที่ตาตาบาร์เลยที่คู่เป็นยังไงที่เนเน่เราจีเดียด้วยที่มาพาลิเปลี่ยนแทนแปลงเปลี่ยนนาลิสุดแดงอะไรนี่กูว่ากูเนี่ยตรงนี้จะสุดแดงอะปูพี่ยีรู้เก่าเนี่ยนะกูเนี่ยเขียนว่าสุดแดงนี่ปูมีนะกูตรงนี้สุดแดงอาทาดีเลยแต่สูนิ้วในมาเป็นเซียนาเซียนเทสเนี่ยสุดแดงจอมเปียวแล้วตุยเปียวก็บอกเปียวเลยอลาจีจะสุดแดงแล้วสิฮ่าฮ่าฮ่านี่สุดแดงโหแต่แค่โหโปรเฟชั่นนอลสุดแดงกองหน้าจะช่างอะไรกูงวยที่นั่นต้องปูรองโซ่ไหมยังว่าเราว่าสิเด็ดป้องจานเลยในลำเราในยาโจรามันดีสิเด็ดยังว่าเราแล้วในยาโจรากูงวยที่นั่นยังว่าเราตัวมันงวยที่นั่นเลยโหเป็นงานเต็มสิเด็ดแต่แม่หัวปะทางก้าหัวปะกองตรงสวยเราขี้ด่าปะแต่แม่เดี๋ยวโจรีโจรตัวกูต้องนี่จะหาเรากูด้วยกองตรงมาเลยအဲ့တော့အမှန်ဆုံးမယ်နော်ဆရာဟုတ်ဟုတ်တကယ်တကယ်ဆရာကိုယ်လက်နဲ့မိတဲ့စုပ်တန်းအကောင်ဆုံးမယ်ဟုတ်တယ်ကိုလက်နဲ့မိတယ်ဆိုရင်အဲ့ဒါကြောင့်ကိုနဲ့ရင်ပါပြီးသားစုပ်တန်းအဲ့ဒါကိုကြည့်ရတာသူကတော့ဘောကြာကြာရေးတဲ့စုပ်တန်းလည်းကိုနဲ့ရင်ပါတာပေါ့လေကွန်ပျူတာလောက်တော့ရေးတော့ဟုတ်ကဲ့ဆရာ
ရေးမယ်ဆိုတဲ့အချိန်မှာပပလည်းလဲကြသွားတာလေဆอ๋ရာอชอบเล่นล่ะဟုတ်တယ်ဆရာဆုံးမဟုတ်ဆုံးကတ်ရင်းနဲ့ဒူးကခွေပြီးတော့လဲကြသွားတာလေอ๋อโอเคโอလเคိုမျိုးပြောတော့ဒူးနည်းနည်းတော့တက်တာလာပါပြီโอဆเคရာโอเคလူကြီးတော်လေးเนาะမလွယ်ဘူးโတอကเคူပဆြရောာနေပါအဲ့တော့အချိန်ကပြတ်ပါလေ။เอဒါပေอမဲ့ပြတ်တော့မခံပါဘူးဆရာဟုတ်โอเคโอเคရေးရနော်ဆရာဟိုစက်ခူကပေးတဲ့သင်္ကန်းစာရှိတယ်စုတ်တံပေးတဲ့သင်္ကန်းစာရှိတယ်ဆေးရပေးတဲ့သင်္ကန်းစာတွေအကုန်ส่งပြီးတော့มาပဲဟုတ်ကျုတပ်ယ်ထားပါသူကအဲ့လိုဟိုဟာလေးအထာလေးတွေပေါ့လေနောက်ရည်စည်းကနည်းနည်းလေးကျန်တဲ့မီဒီယာနဲ့မာယာများတယ်ပြောသူရည်ကြောင်းဖြစ်ပြသွားတဲ့ဈေးဟိုဟာလေးအကြောင်းလေးအဲ့ဒါတွေကသူကတော်တော်လေးဒီဈေးမှာလေးအရေးပါတယ်ใช่อ่ะซ่าซวยได้ดูด้วยส่วนปงก็เป็ดตัวนี้นะบ่เนาะปงอ่ะซ่าซวยได้ดูดีเลยมาซวยได้แฟนเนี่ยซ่าติงกาซ่าซวยได้ดูส่วนปงก็ด่าบ่เป็ดตัวนี้สิล่ะลูกด่าบ่ด่าบ่ตัวนี้ไอ้เป็ดแท้อ่ะเปลี่ยนยิ่งเปลี่ยนเนี่ยเป็นกองน่ะนี่ไม่เป็ดแพ้ไม่เปลี่ยนผู้ได้ดูแล้วไม่ใช่อ๋อใช่ตัวดีเป็ดแท้อ่ะเว้ยอม้าแท้อ่ะเว้ยตัวว่าอึดจုံติงงานดาอยู่ดิไอ้กะนี่ก็โตเตียงโตว่าล่ะนี่จะสัญญาเยอะตัวมามาเลยปุ่งยิ่งเนาะเป็ดมาเลยลงๆเลยตัวมามาอามาเมียเลยบามาไม่มาบามาไม่เป็ดปุ๊ได้นะเดี๋ยวปุ๊ดีได้อยู่เว้ยนี่ยิ่งเนาะเป็ดมาเว้ยไอ้บาเป็ดตาเลยบามาล่ะเลยไอ้เราเปลี่ยนไปแล้วว่าโอ้เลิกอยู่อ่ะนะบ่นะอามาเนี่ยมันชาอยู่อ่ะน้าเราเสียลูบ่งมาแค่เป็ดตองตลอดกงนี่ใช่ไหมแค่นี้เว้ยเอาเดี๋ยวเสียเราชอบเป็ดตานี่ว่าบอกโหลูกบงลงหาเยอะจ้าเลยเนเน่ปู่พี่ก็เพี้ยละมาฮะทำไมเสียเบี้ยวหลูเว้ยเสียตะเข้าเป็ดตาตะคู่ด้วยอ่ะเว้ยเสียจเอำนาวนเดี๋ยวอะไรอะไรยีปีดาไปดิเนาะเดี๋ยวจะเป็ดตัวเป็ดมาไปม้ามาไปดังแม่เลยกูว่าไอ้ห่าวเปลี่ยนจะด้วยพูดเลยบาก็สั่นแฟก็เราดูเอาวะนะอาจารย์ยิงอาจารย์ยิงบ่นะอาจารย์ยิงเนี่ยโอ้ยาละอจูเตียบ่นะก็สั่นแฟกอะไรอะไรกูว่าจะด้วยพูดเลยเจ็ดเดือนเจ็ดอะไรอาจารย์ยิงกูว่าจะด้วยพูดเลยนะไอ้ก็ไอ้นั่นมากูว่าตัวเนี่ยเดี๋ยวจะแฟกอ๋อดีด้วยได้ด้วยอาจารย์ก็เปลี่ยนมาอจูว่าเก่ามาวะนะဘာကြောင့်ပြတ်မှန်းမသိပါမှန်းမသိပဲနဲ့အဲ့လိုအကျိုးအကြောင်းမဆင်ခြင်ပဲရေးရင်မကောင်းလာဘူးလေအဲ့တော့လေးပြန်ပြီဆရာဟိုအပင်အောက်ခြေကညကြီးနဲ့ညီလို့ညီအောင်ထည့်လိုက်တာပေါ့နော်ဆရာအဲဟုတ်တယ်ဒီနားလေးမှာအလင်းလေးလည်းထည့်လို့လေဟုတ်โอเคโอเคอ่าเออดีนะนี่มาจ้าด้วยซับโบบอสยายฮะเซ็งมาซ่าลูดิมาดอปโชว์เลยซับโบโอเคโอเคเออดีมาจ้าโอเค
ဒါတစ်ဆခိုုလေးတော့နေဟုချင်လို့တ်ဟုတ်ကဲ့ဟုတ်ကဲ့ပါ nutrient color လေဘလို့အခြေအနေမျိုးမှာဒီ color ကိုအသုံးပြုဖို့အတွက်စဉ်းစားသင့်လဲဆရာဒီချက်တင်ရတော့ dark gray ပဲသူကတုံးအားကောင်းတဲ့ဟာလေဒီခုနလိုပေါ့ဒီ darkness ပေါ့လေအမောင်အရင်အားတွေမှာသူတုံးလို့ရပါတယ်သူနဲ့တွေ့တော့လေဟုတ်ကဲ့ခင်ဗျာဟုတ်ကဲ့အမောင်အရင်အားတွေရောသူကဟောပေါ့ပန်းစွေးတဲ့ကိုပူရင်လည်းနျူထရယ်တင်ရလေဟုတ်ကဲ့ဆရာဒါနဲ့ပြရရင်မယ် gray ပဲအဲ့တော့နာဒီ darkness color တွေပေါ့လေအမောင်အရင်ပိုင်းတွေမှာအခြားရောင်နဲ့တွဲတုံးလို့ရတယ်ဟုတ်လားဟုတ်ကဲ့ပါဆရာဟုတ်ဒီထည့်တင်လည်းဟိုဖြစ်တဲ့ဟုတ်ဒီဘာလို့ပါပဲတော့အတုံးဝင်တဲ့ကာလပါဟုတ်ကဲ့ပါဆရာကျေးဇူးပါဆရာနော်ဆရာအင်ဒီကိုနဲ့ဟောဘလူกว่าလဲအင်ဒီကိုကတော့လည်းသူကအပြာဘက်ကိုသူကပုံများတယ်သူကလေသူကဟိုသူကနည်းနည်းအပြာကလေးဘက်ကိုပုံများတာပေါ့သူကတိတိုင်းဟိုပေါ့သူက Prussian blue လို့ဟိုတာလူ blue လို့မျိုးသူကနည်းနည်းအပြာဘက်ကိုပောက်တယ်ပါဗောလေသူကဂရေးဘက်ကိုအရင်မရောက်ဘူးအင်ဒီကိုကကြာဂရေးတော့ဂရေးပါပဲဒါပေမဲ့သူရေးရေးလည်းမကြောက်ဘူးဒါပေမဲ့အဲ့ဒီဟိုပိုင်းစကရီတို့ညူထွေတင်းတော့ပိုဂရေးဆန်အကြောင်းပါလေဟိုဂရေးဖြစ်တယ်ကျေးဇူးတင်ပါတယ်ဆရာโอเคပြပါ data ဒီလိုဂုံးလေးပေါ့တော့ကျလို့လားဝင်နေအောင်အချိန်ကြီးရလားဝင်နေဝင်နေအောင်တွေ့တာအောင်ပြဝင်နေအောင်မတန်းလင်းကိုလိုက်လာလိမ့်မယ်ရာဆရာအော်အချိန်ကြီးရလားလို့ဝင်နေအောင်ဟုတ်ပြေးပါတယ်ဆရာဟုတ်ဒီမှာနော်ပြေအောင်လုပ်ရမှာပဲနော်ရောက်မှာတော့လေကျွန်တော်မရောက်သေးဘူးဆရာဟိုပါလေဟိုကွာကဒညါဟန်ဝင်းနောင်နဲ့မှားနေအတော်ာခဟင်ဗန်ဝင်းနောင်နဲ့မှားလားဟန်ဟဝန်င်ဝးင်းနနောောင်င်နဲ့ကတိတလောက်မက်ဒေါ်နယ်မှာရပါတယ်ထင်တယ်အော်အင်း sorry sorry ကိုဝင်းနေနောင်ပါဟိုမင်းမျိုးကအင်းရောပါလားဟုတ်တယ်ဟန်ဝင်းနောင်နဲ့မှားလားဟုတ်တယ်ကိုယ်ဝင်နေတာလည်းကျွန်တော်မရောက်သေးဘူးခဲ့ရောက်တော့မှာပါကိုဝင်နေတာတော်တော်ဟုတ်တယ်တော်တော်အတန်ကြာတော့မှတ်မိပါတယ်တော်ဟိုအပြင်းဟုတ်ကျွန်တော်လည်းတင်တဲ့နေတက်ခါမှဆရာတလွဲတွေဖြစ်နေဟဲ့လားကျွန်တော်ဆရာဟိုပါလေ level 2ကိုမ join တော့တာအဲ့ဒီဟိုစာတဲ့တင်နေရတဲ့မ join ဖြစ်တော့ပဲနဲ့နိုင်ငံခြားထုတ်ဖို့လောက်နေเอပို့ထอွက်မယ်ဆိုကမှတเอมาเอมานะดีดูเว้ยโอเคครับเป็นดีบาดีเส้นพี่ต่อมาป่ะนะดีดูเว้ยแล้วอาบียาระป่ะเนาะกูก็ไม่รู้จะเสียรู้อ่ะโอเคเสียกูซวยနေတယ်အဲ့ဒီဟိုဂုံးမြင့်လေးတွေကုံးဆောင်လေးတွေအားလीဆရာဒီ basic ဥစ္စာเนี่ยကျွန်တော်အဲ့ဒါလေးကိုချိတ်မိွားတာလေးကိုတအားဝမ်းသာမိတယ်ဆရာโอเคโอเคအကြောင်ကျလေေးးဇူလးေအားကြီးတင်ပါတယ်ဆရာဟုတ်ကဲ့အဟရုောတ်င်เนี่ยဟိုသဘောကိုတခါတည်း adaptation ယူလိုက်တာပေါ့ဆရာโอเคโอเคအဲ့ဒါလေးလေဒီပါဒီပါကျေးဇူးပါဆရာဟုတ်ကဲ့မောင်နဲ့အရေးလေးနဲ့အော် physics drawing မသိဘဲနဲ့လုံးဝကိုမစွဲချင်ဘူโอเคโอเคအဲ့ဒါလေးးလေခေါင်းမာတယ်ဆရာအဲ့လိုမျိုးဟုတ်ဟုတ်အတိဒါတော့ပို့ပြီးတော့လေခုနလေးကအတိရွတ်လွတ်လပ်ခြင်းအပို့ပြီးတော့ပို့ပါဖြစ်တော့အတိပြီးလွတ်လပ်တဲ့အချိန်ရောက်ဖို့ကလည်းတော်တော်လေးမှာလိုရတာဟုတ်နောက်ဒီကတော့အဲ့လိုပေါ့လေကိုကအာယုံဖွဲ့ရတယ်ကိုအာယုံမပြတ်ဘဲနဲ့သက်တိုက်လုံးနိုင်ဖို့လိုတာပေါ့နော်အဲ့ဒါမှသူကဟိုကိုအာယုံထဲမှာဒီအတွေ့အကြုံထဲမှာအဆက်ဆက်ရှိနေမှာလေ consistency ဆိုတာအဲ့ဒါကိုပြောတော့နော်အဲ့ဒါမှသူကအဲ့တော့ဒီမှာလဲဒါကကြတော့အမှောင်တွေကဆိုတော့ဒီအမှောင်တွေကအကြောင်ပဲပေါ့လေဒီမှာဒီ purple green နဲ့ပဲသွားဒါဒီအနားတွေကဒီ hard edge ကြီးမလိုဘူးလားဒါတွေအကုန်သူကအမှောင်ထဲမှာဆိုရင်သူက harmony နဲ့ atmosphere အဖက်ပဲရှိတယ်နော်ဆက်စောရဆရာ purple gray ဆိုတော့ pine gray နဲ့ purple နဲ့ရောတာလားနမို့ရှင်
อ่าแบนเซียนาเนี่ยอัลทรามารีนเนี่ยปะปะเนี่ยยอร่าละเสียดีมาတော့ဟိုနဲ့ရတယ်ဒီမှာကြာလေပိုင်းစွေးနဲ့ရတယ်ဒီနေရာလေးကကြာလေဟုတ်တယ်ဆရာဟုတ်တယ်သူကတော့တကယ်တော့ဟိုအပင်ဘောအပင်ချောင်းနေတဲ့အပင်ပုံစံမျိုးပဲသူစီမှာကြာအဲ့ဒါကြာသူဟိုနဲ့လေရတယ်ไลน์สกรีนน่ะยาเนาะเสีจย้าโเอลยเคเหาะเจสุบาเสียโอเคป่ะเดี๋ยววาตากาลามาก็ไอ้หลุดิโซนี่ต้องตู้เยอะทรีทเมนต์ขอรับป่ะไอ้อะนี้ดิปามาตัวยาตาชีอ่ะเสียรู้โหไลน์วอชมาจ้าเสียอะไม่รู้ไลน์วอชที่ป่ะตัวไลน์วอชก็เนเน่นี่ไลท์ยีโลปูเลยตัวดรออิงก็แค่ตาป่ะตานี้แหละตัวဒီဘက်ကဟိုဆရာအဖြူချန်နာမာနဲ့လေဒါနေတော့ဆရာကရေနဲ့ပဲလိုက်ပို့တာလားဟုတ်ကဲ့စုတ်တန်ထဲမှာလေစုတ်တန်ဖေးလိုက်ပြီစုတ်တန်ထဲမှာရေပဲဟုတ်ဟုတ်ကဲ့ကျွန်တော်ဘူဟောင်းမှာကြာအဲ့လိုနေအပုတ်ခံတယ်တို့ကလေကျွန်တော်ဟုတ်ကဲ့ဆရာအဲ့ဒါတို့မစိုးဘူးတို့အဲ့ဒါကြာတော့တုံတန်ဘူဟောင်းတာဟွာပေါ့လိမ်မော်ရောင်ပေါ့အခုကျွန်တော်အခုရေပြတယ်ဟွာလေဟိုဒီနေ့ကဟာလေလိမ်မော်ရောင်ဦးဆန်းမြတ်အဲ့ဒီလိမ်မော်ရောင်နဲ့လေနှစ်မျိုးစမ်းကြည့်ပေါ့နော်ဟိုโอအเคနဲ့ပါဆရာโอเคအပပါူတန်းတိတ်အပူတန်းတိတ်ကနည်းနည်းလေးတော့သူကဟိုများများလေးလေ့ကျင့်မယ်ဆိုရင်သူကပိုကောင်းတယ်ဟုတ်သူကကျွန်တော်တို့ကဟိုပကြီကားလိုမျိုးကိုကနည်းနည်းတေချာတဲ့ပုံရေးမယ်ဆိုရင်အဲ့ဒီဘူဟောင်းလိမ်မော်ယောင်ကသူကဟိုပေါ့လေ student grade ပေါ့ academic ပေးပါ academic ပေးပါသူကနည်းနည်းလေးဘေးဟိုထဲတက်တာဒါပေမဲ့ရေးလို့ကောင်းတယ်သူလည်းโอเคပါဆရာဒီထိန်းတဲ့နေရာမှာနည်းနည်းတော့กว่าတော့โอเคပါနှစ်မျိုးလောက်စမ်းကြည့်ပါဒီမှာလည်းဒီမှာလည်းမှာသူကအလင်းလေးဖြတ်ထိနေကြတယ်ဒါလေးကဟိုအလင်းနဲ့ yellow အကလေးနဲ့ပြန်ရောတာနော်ဒီမှာကြည့်လို့ဒီလားအကြားလေးပြန်ရောပြည့်တယ်ဒါဆိုလေဒီမှာကသူကမပြတ်ရအောင်ဆိုအမောင်ထဲမှာပြေးပဲပြေးပြေးရောလေးပဲဖြစ်ရဟုတ်ကဲ့ဆရာအဲအဲ့ဒါလေးတွေပသုူံကนี่ပုံนี่ပြန်တင်ပေးလိုက်တာပေါ့ဟုတ်ဟုတ်ပြန်ပြီးရောလေပြန်ရောပြည့်လိုက်တယ်သူကမဟုတ်ရင်သူကပြတ်ရင်သူ့စီအာယုံရောက်မှာလေအဲသူ့စီအာယုံကမရောက်သေးခင်သူကအကြီးလဲမပါဘူးပေါ့နော်အဲညတာော့ဘက်မှာဟုတ်ကဲ့ဘောက်ခွေးတော်တွေလာမလို့နော်အော်ဘောက်ခွေးပင်လာမလို့ဟိုဟိုဟာလေးဟိုရိုးရာမာလေးနေနေလေအပင်ချောက်လေးတွေအပင်ချောက်လေးတွေอ๋อดาบาบินเนี่ยก็ไม่ပြောတတ်ဘူးဟုတ်ဟုတ်ကဲ့ตัวอปิญชอกดิเว้ยตัวฉันซี้เบี้ยหน้ามาฉုံมินนี่ขึ้นน่ะวะဟုတ်တယ်ဟုတ်တယ်ဆရာဘောက်ခွေးတော်တွေဟုတ်တယ်อ๋อหาไอ้หลูขึ้นเลยมั้ยแท้นะอ่ะเลยဟုတ်ကဲ့ดาทีเนี้ยก็ตัวหูบักก็กาลันเบ้อ่ะเลยเนเน่โหอไม้ปုံหลูขึ้นในเนี่ยเว้ยเนาะอไม้ดิว่าเลราไอ้หลูหาမျိုးเว้ยตัวบักก็ဟုတ်ကဲ့ဆရာไอ้ดิว่าเว้ยไอ้ဘောက်ခွေးဖြူดูๆဖြစ်နေရဲ့ဘာကြီးတို့ดาล่ะไอ้คุณน่ะไม้ปုံเนี่ยบ่ตက်တယ်อ๋ออด๋าอโหเบโเหบเบจุ๊จุ๊ไอ้ตัวหาမျိုးပဲตัวอ่ะนี่อ๋อโอเคอ่าไอ้หลูหัวပဲหัวหลูหัวอย่างเปลี่ยนแล้วดูอ่ะโอเคครับเดี๋ยวนี้ไอ้หลูนี่หัวบ่เราหัวนี่โหปีนันไอ้ซ่าหลูจุ๊จุ๊ไอ้หลูไอ้หลูหาเนี่ยอย่างตัวเนี่ยแหละผิวอ๋อเดี๋ยวก็ไม่ถูกดูดาก็โหซีซีหัวဖြစ်ตัวดาดีมาจ้ะไอ้หลูบ่ถูกดิดิ plus 8ล่ะหนีไปแล้วเดี๋ยวมาดานี่โอเคโอเคอ๋ครอับผมดาก็เราซีกว่าปนตัวล่ะเดี๋ยวมาปนตัวโอเคอ๋อดาเนี่ย plus 8ไอ้ตัวหาမျိုးไอ้ตรงที่มาที่มาตัวหัวเลยที่ดี I entrance เลยออได้ line direction นี่ขึ้นเลยตัวที่มาไอ้วาดวินเนี่ยตลาดจริงเราตัวปัญญาดานะแม้ผ่องไปบ่แม่นะဟုတ်แม่ไม่ปอกได้หลูเลยวะล่ะไม่จีบแว้นหน่วยเลยครับเสร็จไล่บีเสร็จไล่บีเดี๋ยวเรายักกว่ากูเสร็จแล้วแล้วเมื่อเสร็จเพียงเราแม้ผ่องไปอภ่องเลยเด้ออภ่องเลยเด้อกูแมถั้่วโอตู้เสกีวยยดาไม่เล่ามาจ้ะไม่รู้เล่ามาเปล่ากูเมียแม่โอ้นัมเบอร์เซ็นยิงไนท์ท่านัมเบอร์เซ็นแม่ไนท์ท่าพี่ออกมาเสียไอ้นัมเบอร์เซ็นไหนไปตัวเองเนาะย่านไหนเนี่ยเสียมันแเลล้ื่วอยปไัหญนญกาันดดาีนอะ่ะโอ้โหอ่ะเล่าออกมาปัญญาดานะไอ้โหบอกแม่ปฏิกาแม่เข้าแม่ไอ้ตัวซีนไปจ้าบ่บ่ตัว1000ชิชิ3000ชินัมเบอร์ตะคู่ย่าท่าเนาะอะล่ะส่วนเนาะเตจาแล้วเนี่ยอ่ะดีนัมเบอร์ส่วนเนาะงากะเลยยောက်ดิเนี่ยต้องอเซนไล่ไปตัวเลยเสียจะเป็นอะไรไปวะเออท้องค
ောက်ခံတယ်ပဲအခုဆုံးရဟုတ်တယ်ထောက်ခအံဲ့တလယ်ိုလို့မပြရောအောင်เออไอ้ကျွန်တော်ဆရာဟိုใจจิ้วปုံเนี่ยလीโอเคဆရာဆိုလိုက်တော့လို့ကျင်လာအဲနောက်ကျတော့ကြာမရအောင်မရလည်းမရအောင်ညာကောက်ကိုဆွဲမယ်ဆွဲလာအဲ့လေရုပ်ပြန်ထွက်လာအဲ့လေတော့ကောင်းသွားတယ်โอเคโอเคအဲ့လိုအလဆေင်ပြေသွားတယ်โอเคဆရာပြန်လို့ပြန်အဆုံးသတ်ပေးရလीโอเคโอเคအဲ့ဒါလေးညာလေကိုလဲဟုတ်ကဲ့တကယ်တော့ဟိုပေါ့ကိုလဲအဲ့ဒါကြတော့ကိုလဲပညာလဲရလိုက်တယ်ဗျနော်ဟုတ်ကဲ့ဟကုိတ်ုပါဟွရာဲ့လေးလည်းနှစ်ခုတကယ်တော့ပိုကောင်းသွားတယ်ဟုတ်ကဲ့ပါကျွန်တော်အဲ့လေးပေါင်းထည့်လိုက်ပြီဟုတ်ရကောင်းတယ်ဟုတ်ဟုတ်ကဲ့တနင်္လာခဲတန်းမှာဟိုဟွာလေးအခုကြောက်တုံးလေးရေတံခါးလေးလေအဲ့ဒီကနည်းနည်းတိုက်ကြည့်တယ်အဲ့ဒါလေးအပြီးတက်ပြီးတော့နောက်တကားရေပေါ့လေနှစ်ကားမဲဖောက်ပေးမယ်အဲ့မှာလည်းမျှော်လင့်ချက်ရှိပါသေးတယ်ခံချိန်ဝင်တော့อ๋อเสียกูซ้ําเเนห็ีน่ไหมยโหมาแท้เนี่ยတော့กูซ้ําเนี่ยตั้วตู่ซวยมาซะแล้วอ๋อเฮ้ยชกอูบไเลล่่นเล่นดยีาตัดตาอ๋อโอเคว่ะอ่ะฉันเลยเอลโลเว้ยโอ้กชูีซ้ตําิ้เนงี่ยไลเจ่อเราพ่อมาพี่เจอเราพ่ออ่ะจู้ๆบาเลยโอเคว่ะวันละบาเลกยูอ่ะหมดแล้วน่ะเจอ่ะอเดรูาดกููทุกอ่ะอพ่อไม่วินคันเราเจอเราอพ่อคว้าถองเนาะไม่รู้เสียว่าจะไก่แขวะไก่แขวะหรอညီလေးအော်တိုဝင်မိသားညီလေးမပေါဘူးဆိုကြတယ่ะดีมาตัวดีอ่ำหม่องเนี่ยอ่ำหม่องบ่นี่ดีดีแต่ด่านี่เนเน่พ่อไปแล้วตัวฉีนาผิดတော့လေอัธมัยเนี่ยบันเซียนาเนี่ยเนเน่นี่ไอ้เราอาปิ้วไปแล้วดีมาบ่นะอัธมัยเนี่ยบันเซียนาเนี่ยตัวดีอ่ำหม่องเนี่ยมาตัวล่ะเลยမောင်အရင်နဲ့မောင်အထရမင်းနဲ့ဗန်စီယန်နဲ့ပေါင်းတဲ့ဟာလေဘာလို့ဗန်စီယန်နာကနီညိုဆိုအနီဓာတ်ပါတော့အထရမင်းကလည်းဒီဘောဘောအနီဘက်ဘိုင်းနက်ပါတဲ့အပြာမျိုးဆိုအဲ့ဒါကြောင့်သူတို့နှစ်ယောင်ပေါင်းတဲ့ဟာသူကလှတယ်ဟိုအကြောင်လဲကြည်တယ်ပေါ့လေနှစ်ယောင်နဲ့နဲ့ grey လဲဖြစ်တယ်အထရမင်းနဲ့ဒီဗန်စီယန်နာနဲ့ပေါင်းတာလေဘာလို့အဲ့အထရမင်းကသူကအဲ့ဒီခုနကသူကအနီဘက်ကိုဘိုင်းလက်ပါတဲ့ကာလာဖြစ်လို့သူကခရမ်းဆက်လို့တိတ်လှတာခရမ်းဆက်လို့အလှတော့ဟာအထာမရင်းပဲနောက်ခုနကအကြောင်သဘောရဗန်စီယနာဆိုတာကသူကဟိုအနီဘက်လေညီညိုဆိုတော့သူ့မှာအနီတွေပါအဲ့တော့အဲ့နှစ်ခုပေါင်းလိုက်တဲ့ဟာသူကဂရေးလဲဖြစ်တယ်နောက်ဟိုအကြောင်လဲလှတယ်ကြည်လဲကြည်တယ်ပေါ့နှစ်ယောင်လဲပဲဆက်တာအကြောင်လဲအများကြီးဆက်เสียရမလို့ပဲနဲ့လေဒီမှာတိုက်ချားလေးနဲ့ပို့ပေးရအောင်နော်။အဲဒီနေ့တည်းတော့နန်းစော့ပဲကိုကလှုပ်ဖြာဖြာလေးပြီးအောင်ဆိုပြီးမနေ့ပြန်ဟိုပြပွဲကိစ္စရောအခြားကိုလူမှုရေးကိစ္စလေးတွေရောတန်းစီနေရောအဲအကုန်လုံးကိုဒီမှာပြအောင်လုပ်အောင်ဒါတော့မြူတဲ့တကြောင်ကကိုကျော်သွားနဲ့ဒီမှာအကူညီတောင်းလိုက်လို့လမ်းကြောင်းလမ်းကြောင်းလေးဟုတ်ကဲ့တောင်းတနေရမြောက်တနေရကြီးရမှာလို့ရတယ်ဆရာကျွန်တော်လည်းသွားမှာပဲဆဟရုာတ်ကဲ့ဟဟုတ်ုတ်ကတဲ့ယ်အဲ့ဒါဆင်းနေဖြစ်သွားတယ်ကျွန်တော်ကလကမ်ျွးန်ကတြေောางน်ကိုကိုချူနဲ့လည်းပြောတာပြပါရဲ့ဟုတ်ကဲ့ဟုတ်ကဲ့အဲ့လမ်းကြောင်းနေဆွဲလာအဲ့ဟိုပြဝဲဟာလဲဟိုမှာထိတ်ခုခုနဲ့လည်းပြောဟုတ်နော်နောက်ပြန်လာအောင်လားမသိဘူးဟုတ်ဘူးပြောလားโอ้ทุกมันได้เปลี่ยนลาออกแล้วแต่ตู10นายแล้วตูลาพ่นไปมาแหละดาพ่นแล้วตูอ่ะไอ้9นายแล้วแอดเสร็จอยู่ได้มาไปเชิงหน้าတော့ตูเปียกันกล่องนโีก้ดทิูอ่โะกทูเสียโกทูโกทูอ๋อโกทูโกทู
ကိုသူမနေ့ပြန်လာအောင်မလားတဲ့ကိုသူရပါလိမ့်မယ်ကိုကျော်ကကျွန်တော်ကဖူးနဲ့ထူးနဲ့ကိုကျွန်တော်မကွဲဘူးဖြစ်နေတာဟုတ်တယ်ဟုတ်တယ်အဲ့ဒါကြောင့်ဖူးပဟဲုတ်ဖြဟစ်ုဖတ်ြစ်ဖူးပဲဖြစ်ဖြစ်ဖူးလဲလာလိမ့်မယ်ထူးလဲလာလိမ့်မယ်ဆရာကိုကျော်โอကเคဟုတ်ဟုတ်တွေ့ထမူးယ်လဲတလွာေ့မယ်ထူးလဲလာမယ်ထူးလဲလာအင်းတွေ့မယ်တွေ့မယ်โอเคโอเคဘာကြောင့်လဲဆိုဆန်းလင်းကိုပကြီကားတယ်ကျွန်တော်လာပေးရမှာဟုတ်အဲ့ဒါโอเคကိုကျော်ကကျွန်တော်ချိတ်လိုက်ပါမယ်อ่าฮโอะเคโอเคดโอีเคเลยเนาะดีเลยเว้ยหัวเลยโอ้โหดีเลยเว้ยซันลิงโกเนี่ยตาวซันลิงโกไปได้ตาวผมสาจนว่ามันไม่มาในสักแค่เราเนี่ยโหเนี่ยพุ่งเสร็จดีแล้วล่ะอีกอ่ะดูตะเกลือดูตัวเลยตัวเลยขึ้นไปโลอ่ะไม่ได้เลยแล้วกูทุ่งเนี่ยเทไล่มั้ยเนี่ยกูจะว่าบากุญญาอุ้มเลยนี่เดี๋ยวเราไม่จ้าอเมซิ่งตั้วหยอกชิมิ่นอาเป้โบเวอ่าปะจีก้าลาเช็คกูโซเลยเช็คกูบาเมโอเคโอเคไม่เป็นไรป่วยนี่นี่รอลาดิตุ่ยดาบ่ฮอกลาวากูจะซาฮอกแกชิ่นโอเคบ่ครับเนี่ยโอเคบ่ฮอกโลราชิ่นแลแล่นเปาะไล่บากูจะซาโอเคโอเคไม่เป็นไรเปล่าบ่ครับเนี่ยฮอกฮอกแกชิ่นเจไสมู่บเป่็นไเนราะฮอกแกบาชิ่น ແນ່ແຫຼະລູປောက်ຄືເດືອປູປີ້ວ່າເນແນ່ຄາຈະແຫຼະອັນດູເລີຍຊິແດ່ວ່າມາປောက်ຄືເລີຍປောက်ແດ່ຊິປောက်ຄືເດືອປູປ່ຽນຖັດປောက်ດາຢູ່ວ່າຊິແດ່ດາດີແຫຼະດີມາຕູ້ວ່າລີ້ບໍດີໂຕອ້ໝောင်ແນ່ມາສວຍແມ່ຕູ້ແຍ່ໂຫໂຕອ້ຊິແດ່ດູແນ່ນີ້ດາດີແຄ່ຄາຈະເສຍໂຕວ່າດີໄຕຄາດີວ່າຍໍເນແນ່ປໍປີ້ຫາດລະອ້ໝောင်ແນ່ມາສວຍອ້ໝောင်ແຍ່ອຍອງແລະອັນດີအပြာမယန်းဂရီးလေးတွေအဲပါပယ်ဘလူးပါပယ်ဂရီးလေးအဲ့ဒါလေးတွေပါပေးရတဲ့ဓာတ်ပုံမှာ texture သိပ်မမြင်ရပါဘူးရေတော့ပေါ်ရေးရတာဗောဒီသဘောလားဟုတ်ကဲ့ဟုတ်ကဲ့ဓာဟတ်ုတ်ပုကံဲ့ရဲ့သဘောကကျွန်တော်ကလေနည်းနည်းသူက flat ဖြစ်တယ်ဓာတ်ပုံရဲ့သဘောက flat ဖြစ်တယ်နော်ဟုတ်ဖုတ်တယ်အဲ့ဒါဓာတ်ပုံရဲ့သဘာဝပဲဟုတ်ကဲ့ပါအဲ့ဒါကျွန်တော်တို့ကလေပကြီမှာကြတော့ကျွန်တော်တို့ကအဲ့ဒါကိုယ့်အောင်ကိုတူတူပို့ချောလုပ်လို့ရတာ哦ဟုတ်ကဲ့ပါဟုတ်ဒီပုံမျိုးကတကယ်တော့ဖလင်နဲ့ရရင်တော်တော်ခက်တယ်ဘာလို့ဆိုတော့သူကလေအလင်းမှောင်ကိုဟိုချိန်ရတာလေဟုဒတ်ီတယ်ခက်တဲ့ပုံမျိုးဒါကဒီဘက်ခေအော်တိုကင်မရာတွေမဟုတ်လို့ဟို digital ကင်မရာတွေမဟုတ်လို့ဟုတ်ကဲ့အဲ့ခါကျတော့ဒါကသူအကောင်းဆုံးထုတ်ပေးတဲ့အနေဒါကိုယ့်အောင်ကိုရရင်လေတစ်ခုခုလွန်သွားမှာပဲအဲ့ချိုချာများတာလို့ပါဟုတ်ကဲ့ဆအရဲ့าတော့သူကပကြီးမှာကျတော့အဲ့ဒီဟာတွေကပြင်ကွင်းရှိတယ်အဲ့ဒါတော်တော်အားသာပါတယ်ဟုတ်ကဲ့ပါဆရာဟုတ်ကိုအဲ့ဒီအားသာချက်ကိုအသုံးချနိုင်ရမှာပေါ့ဥပဒေနဲ့ဟဲ့ဟုတ်ကဲ့ပါဆရာအဲ့ဒါကိုကအားအသုံးမချနိုင်မဲ့သူကပြားကိုလည်းလိုက်ပြားဆိုတော့အဲ့ဒါဆိုတော့သူကအရသာမပေါ်ဘူးပေါ့အဲ့ဒါ advantage မဖြစ်တော့ဘူးပေါ့ဟုဟတ်ုကတ်ဲ့အဲ့ဒီကဥပမာအဲ့လိုပေါ့အဲ့လိုနဲ့ပြည်သူရင်မြန်ဟွာလေ तू ကပုံစံထုတ်တာလည်းအရန်တော်တာဟုတ်လား तू အဲ့ဟဟုာတ်လေးပုံစံထုတ်တာလိုက်တာမျက်စိထဲမှာလုံးဝရှင်းရှင်းလင်းလင်းမြင်တော့အဲ့ဟာလေးတွေဟုတ်ကဲ့ပါအဲ့ဒီ तू ဆရာကြီးဥပမာလေး तू အဲ့ဟာလေးလည်းတော်တော်ကြီးကွင်းရတယ် तू ကသူ့အဲ့ဒီဇိုင်းပေါ့လေဒီဇိုင်းပညာတော့လေအဲ့ဆရာကြီးဥမ္မမောင်မြတ်ဆိုအဲ့ညမအလင်းတို့နဂနီတို့အဲ့ကဇိုင်းတွေကအဲ့ဆရာကြီးရေးတာကို तू ဆရာကလည်းတော်တော်ဇိုင်းမှာတော်တော်ကောင်းတယ်ဟုတ်ကဲ့အဲ့မှာအဲ့လိုပေါ့ဒီကလေးအတားလေးသူကလေသူပုံစံထုတ်ပေးလိုက်ရင်အကုန်လုံးကဟိုကြည့်ရလူကတော်တော်လေမျက်စိတွေချင်းရင်းသွားတယ်ဒါလည်းဟိုပေါ့အဲ့တော့အဲ့လိုဟုတ်ကဲ့ဟိုဆရာဝိမတင်ရလေသူဘာပဲလုပ်လို့ပေါ့သူကလေသူအငြေတန်းဟိုသူခိုင်းတဲ့လူကိုနောက်လက်သမားပဲဖြစ်ပြန်ဖြစ်သူပုံစံလေးထုတ်ပြီးခိုင်းတာလုံးဝလေဟိုလုံးဝတဲ့လူကလေတော်တော်ဘာလုပ်ရမလဲဆိုတော့တိတိကျကျမြင်တယ်ဟုတ်လားဟုတ်ကဲ့ပါအတားလေးကိုဒီလိုသူကလေအဲ့ဟိုအတိုင်းဒါလေးနဲ့သူဟာပေးတယ်နဲ့ဆွဲဆိုဒီလိုဒီလိုဒီလိုလိုချင်တယ်သူကဒီနေရာဒီလိုလိုတာအဲ့စနစ်ကတော်တော်ကောင်းတယ်ဟုတ်ကဲ့ပါဟိုသူကသူလက်သမားဖြစ်ပြန်ဖြစ်ဖြစ်ဘာဖြစ်ဖြစ်သူနယ်ပယ်ကလူကသူအဲ့လိုဆွဲပြလိုက်ရင်သူဘာလုပ်ရမလဲဆိုတော့သိသွားပြီဘာလို့လဲသူဟုတ်ဟောဆရာကြီးအဲ့တခုတော်တော်
ဆိုပုံမှန်ထုတ်တာတော့အားသာဟုတ်အဲ့တော့သူကဟိုဟိုမှာလဲဒီသူကဇက်စင်ဒါရိုက်တာလုပ်ခဲ့တာဟိုဒီဒီရေးမှုကဇက်ကဒီတကယ်ဟိုကဇက်ကြီးတွေဟာနောက်ခံတွေဟာလုပ်တဲ့ခါကျတော့အဲ့ပုံမှန်နေထုတ်ပေးရတာဟုတ်အဲ့ဒါကိုလည်းအဲ့တော့သူတရုတ်ကယူကပညာရှင်ကအဲ့ဒါမစ္စတာဖန်လို့ပြောသူကလာတင်သေးတာဘလို့ဟုတ်အဲ့ဒါကြောင့်ဟိုအဲ့ခေတ်ကရင်ကျေးမှုကဇက်ကဟိုဘောလေဒီလိုဒီလိုကဇက်ဇက်လောကမှာသူကအပြင်ကဟိုဟိုဟာဒီပါသူတို့ဒီမှာလာလေ့လာရတာဒီဘောဒီဟိုစက်တင်နည်းပညာလေဟုတ်ကဲ့ပါသူအဲ့လိုကိုအဲ့စက်တင်ပိုင်းဟာရောနောက်ကိုပုံစံထုတ်တာနောက်ပကြီးဆရာဆောင်ဖြတ်ရတာဆရာဦးမြေတော်ပညာတော်စုံနေတော့အဲ့ဒီသူပုံစံထုတ်တဲ့ဟာတွေကလေမဖြစ်ခဲ့တာပေါ့လေဟိုးဒီဘက်ဘယ်ဝါတော့ညာတရသတိပြိမ့်မှန်သွားတယ်တော်တော်ကောင်းတယ်အဲ့ CPR နဲ့ပုံစံထုတ်တာနော်ညီမဆရာတော်ပြကြီးပြိမ့်မှန်သွားတယ်လေ CPR နဲ့ပဲအာတော်တော်ကောင်းတယ်အပွားရင်ပြင်းအကျယ်ကြီးဆရာတော်ကြီးရုပ်ထုကအဲ့ဟိုရင်ပြင်းမှာဒီလိုပဲနော်ဒီတော့လေဟာပြင်းမှာပဲအဲ့အောက်ထပ်မှာကြာတော့မှပြတိုက်ပေါ့နော်ဟုတ်အဲ့အဲ့ဒါကိုသူကအဲ့ဒါကြီးမဖြစ်မြောက်ခဲ့ဘူးပေါ့လေနည်းမျိုးကြနော်ဟုတ်ဟွာကြတော့အဲ့တုန်းကညာတရသတိပြိမ့်မှန်တယ်သူကပြောအေးအဲ့အေးကွာအဲ့ငါဂျာမနီမှာတွေ့ခဲ့တဲ့သူတို့စီကဟိုသူရဲ့ကောင်ဗိမှန်ပါညာအဲ့ဒီ idea တွေယူပြီးလုပ်ထားတာကွာဆိုတော့ကော်မတီတွေပါတွေဖွဲ့ပြီးတော့စကန်စသွားမှာအဲ့ဒီလိုနောက်တော့အဲ့လိုနိုင်ငံရေးပြောင်းလဲဖြစ်တော့အဲ့ဒါတွေကောင်ထဲမပေါ်ဖြစ်တော့တာပဲလို့ဟုတ်ကဲ့အဲ့ဒါတွေသူတို့မှာတွေ့ကြတယ်အဲ့ဒါဆိုလက်ကန်းစာတောင်ထည့်ထားတာဟုတ်မင်းတို့ဆရာတော်ဆရာတော်ဒီ15 20နှစ်ဒီရေးသီးတဲ့ website ရတာတော့ကျွန်တော်ရှိနေမယ်ရေးတာပဲဟိုပါပေါ့သူကအပေါ်လှေကားအောက်ထဲကြတော့အောက်ထဲမှာပြတိုက်အပေါ်မှာရုပ်တုနဲ့ရင်ပြင်းပေါ့လေဟုတ်ကဲ့အဲ့ဒါကြီးတော်တော်ကောင်းအဲ့ဒါလည်းကုန်ကြေးကြောင်လားဘယ်လိုလဲတော့မသိဘူးမဖြစ်မပေါ်အကောင့်ထဲမပေါ်ခဲ့ဘူးပေါ့ဟုတ်သူကဓာတ်ပုံပညာလည်းကောင်းကောင်းတက်တာ哦ဓာတ်ပုံမှာလည်းဟို professional အဲ့အရင်တော့ကဓာတ်ပုံလောကကလည်းဥခင်လေးမောင်နဲ့ဥသိမ်းမောင်နဲ့ဆိုအဲ့ဓာတ်ပုံလောကကလည်းသိတယ်ဆရာကြီးတဲ့သူနဲ့တက်ခေတဲတယ်သူနဲ့စငယ်ချင်းဟုတ်ကဲ့ညောင်းဖူးချော်နဲ့နောက်ကြမယ်နော်နောက်ကြတယ်နောက်ကြတယ်အများကြီးနောက်ဟကုြတ်တယ်ဟိုကအဲ့ဥခင်လေးမောင်ဥသိမ်းမောင်နဲ့ဆရာဝန်တင်တို့အတန်းနေသူက1920ကျော်ပတ်ဝန်းကျင်မှာမွေးတဲ့သူတယ်ဟုတ်ကဲ့သူကတော်တော်စောတယ်ကျွန်တော်ငယ်ငယ်ပြက်ကြိန်နေပြက်ကြိန်နေတော်များများဆရာကြီး MBA လဲရဟုတ်ဟုတ်သူကလေသူဟုတ်တက်ရတွေကိုဒီအစိုးရကုန်တယ်ရေးရလဲထုတ်တယ်နောက်ပြီးတော့ဟိုဝင်းမောက်ပရက်ဆိုတာလေအဲ့ဒီပုဂ္ဂလိကပုံနှိပ်တိုက်တွေကလေသူလက်ရည်ထုတ်တယ်အဲ့ခေတ်ကဈေးဝယ်မဒီတိလူတိများတာအဲ့ဒါကြောင့်သူကလေနယ်ဒီလဲပြန်လာပါပြက်ကရင်ပကြီးပြက်နေတယ်သူကအဲ့ဒါလေးပြက်ကရင်ကုန်သွားမယ်တိန်နာပုံပတိပုံလေးတချို့ကြလည်းအပိုးစကလေးတွေကိုတိန်နာနေမှာဝါသနာပါကြတော့အခုခေတ်လေဟုအတ်ွန်လိုင်းခေတ်မဟုတ်တော့သူကပကြီးပုံတွေပါနေရဘောခဲရင်အဲ့ဈေးဝယ်မဒီရဲ့ပကြီးပြက်ကရင်နေပိုးစကတွေကတော့ဘာဖြစ်လဲတချို့ကကြသူကဓာတ်ပုံနဲ့ထုတ်တယ်လို့ဟုတ်ဒီမှာလည်းဒီအမောင်လေးပေါ့နော်သူကအမောင်များတဲ့ပုံအဲ့အမောင်အားပြည့်ရောဖဲ့ပေးရကဲဒါနောက်တစ်ပတ်စာပေါ့နော်နောက်တစ်ပတ်ရင်ခုံအောင်ဒီမှာလည်းဒီအမောင်ကဒါနည်းနည်းခုနထပ်ဖြည့်ပေးရအောင်ခုနလည်းအစိုးရတော့ပြန်ကြသွားတော့ဒါကအပိတ်ပေါ့လေဒါဒီဘက်ကကြည့်တဲ့သူကဒါ iron stop ခေါ်တာပေါ့လေအပြင်မထွက်သွားအောင်သူကဒီဘက်ကဒီအရောင်အရင်နဲ့ပိတ်ထားတာပေါ့နော်ဒီ iron ဘုရား entrance ဆိုတဲ့နှစ်ထပ်သုံးထပ်လောက်ရေတော့ကြထပ်မကြတော့လားဒါမှမဟုတ်ဆရာဟိုရေချိန်လျှော့လိုက်တာလားအဲသူကဟွာဆိုနေတော့ရေးရင်သူကအရောင်ကျတယ်ဟုတ်ကဲ့သူကဆိုနေတော့ရေးရင်တော့တော်တော်ဆေးကိုလေတင်ဟုတ်ရေးရတယ်ဆေးဖို့အများကြီးသုံးမှသူကဒီဆိုအဆိုရေးရင်ဒီကဆေးကိုချဲပြစ်လိုက်တာအဲ့ခါကျတော့သူက၆သွားရင်
นกูชี้ได้อย่างเดียวตัวจ้าตัวเด็ดแล้วอย่างสู้ยิ่งอย่างนั้นเนี่ยปูด้วยปูติ่งเปลี่ยยีน่ยละี่ล่ะบ่ฮะทีนี้เช่ายี่ละเราไม่เจ้าแต่อ๋กอูจ้าเราแต่เกลิ้งลงไล่ด่าบ่เอาแขนบ่มาทับพี่รอฮทับะเต็งไล่กูสู้นี้แท้มาจ้าชูอย่างนี้ทับพี่ไล่นี่มันมาดีแล้วนั่นแต่ที่บ้านนี่มาด้วยที่บ้านกูอายุไม่ยาวสิจริงบ่นะที่บ้านก็ไปทาเจนะบ่เอาที่เดียวตัวที่บ้านมาที่เดียวที่ที่เร็วไปยาวสิจริงนะขาจาระที่บ้านมาตัวสภาวะยาเลยบ้ามาโอ้ตึ้งเป็นอะไรจริงนะที่รู้ทำยุ่งเนี่ยมาเที่ยวชอบยังไงไหมไอ้ที่การีเมย์เข้าไปได้เจ๊ยอมดีตัวอะไรมีตัวลูกเลยจีไอ้ตัวเสียยาละที่เจ้ามาตัวลายยี่เจ้าเป็นเจ้าหน้าเรียนเมย์เข้าไปกันแล้วเสียกรุ๊ปตัวเพิ่มเลยจีเสียกรุ๊ปตัวเมย์เข้าไปที่การีกันเมย์เข้าไปรักษาเลยลูกเออถ้าตัวนี้เออตัวนี้เอาก็อย่างอ่ะโอ้เลี้ยงเพียดว่าอะไรบ่เลยนกูแข่งอย่างอ่ะโอเคเล่นยามเช็ดตาเออบเพอีกยดว่าอะไรเขาแต่ตู้แต่เส้นแข่งไรจับเออถ้าเรียนได้พอยี่จีเลยที่มาเล่นอยู่ไปตู้แต่เมาหน่อยท่านไหนดีอย่างอ่ะโอ้อันนู้นอย่างเดียงไงมาบ่เนาะโอเคเดี๋ยวเออถ้าดีตัวที่ว่าจูมีได้พอดูแล้วทีมาไล่เดมาที่บุรีโอ้เนี่ยดีนะที่เชียจานะตัวไอ้ฮะไอ้กูอายุยาวแต่ถ้าปูเลยบอกตัวปูไปยามอ่ะปูไปตัวทุกสิ่งแต่เล่นดีลูกแบบแต่ยังดีแบบพาสเวิร์ดเนี่ยลีดในนี่ว่าลูกตัวอะไรเดี๋ยวทีมาเดี๋ยวมองเนี่ยไปไปยามอ่ะเดี๋ยวที่มาป้าเป็นเนี่ยแหละป้าเป็นเนี่ยป้าอินสตรีเนี่ยตัวยาตัวทรีว่าไปหมดนะตัวมาสู้นี่ร้องบอกด่าจ้าเราคือสู้นี่ร้องมาไปตียาวนี่แท้ๆหรอแล้วที่อายุไม่ยาวสี่เดือนตู้มาเลยอ่ะไอ้มาโอ้หม่องไปหมดแค่ย่อๆเลยเพี้ยนเสียจนเอานะปีๆย่อๆเลยติการลีได้รู้ว่าญาติจะมีรีบ่นะเขาจะกล้องมาเออรู้ป่ะโหแต่ไม่พอปีบุษราการส่วนแม่เสียติชาลีเสียสิแดงยานี่โอ้เจ้าหญ้าอภิธาดาวอะไรติชาลีนี่กูว่าโอ้ญาติดูเลยติชาลีกองกองมองเลยนะอับเจ้าแต่พวกนี้พวกเจ้าดีก็ได้ได้อะไรนะแต่โอ้มองนี่จะใจแน่มองตัวมีอะไรเนาะฮ่าฮ่าไอ้ที่การมาเทมาไปแค่เด็ดละเขาเด็ดมาเทอีมาไปแคแค่่เดน็้ดองเขาสู้กันอะไรเด็ดตัวมีเยอะจริงตัวมีอะเออเราจะนอนเลยโอ้ยาได้ดูเลยอลูบอลิคุณอาเขาว่าลิเพียงเนี่ยกูว่าพี่กองตรงลิเพียงอะไรเนี่ยปีตอะไรเนี่ยอะไรไอ้โหชื่อกูแนงกาเลียเลยโหยาไว้เทพยามเนี่ยเราเลยยาวปีแต่ว่าลูกกงเนาะเขาเขาแล้วใจเมียนดีนี่ใจเมียนมากูเวียงลูกเดียร์ละเอามันนักงานอะไรแกเอาดูนี่แบบอะไรบ้างเลยดูว่ากูเนี่ยโอเคไหมเนี่ยอะไรดูดิยิมแบบเช่นดูได้ดูเนี่ยดามยูจ้าเฉียงปีเลยปีบุปียามันนะตาดูอะไรเลยไอ้เจ้านี่ไอ้คุณคลินส์อีสุจอระขั้นอะไรอะไรกังวลไม่ไรกูจะเล่นอะไรว่ามาเซ็งชีเลยตัวอะไรไม่สวยกองเนี่ยนะอืออะไรก็ตีด่าเย่เย่โมโมนี่นายนะก็แต่ตุ๊กยอดหาดีเลยตัวเราว่าพี่เด็ก
အဲ့လိုကိုမအဲ့လိုဒီစီကောင်နဲ့တွေ့ဖို့ချိန်ကြီးတာရေမောမောပြောစရာမရှိတာဒါတွေကအရေးကြီးတယ်တဲ့သူကဒါသူ့အသက်ရွယ်အတွေ့အကြုံပေါ့နော်သူကိုယ်စက်နေနေရှိသူကိုကြည့်တယ်နော်အဲ့သူဒါကြောင့်အဲ့လိုဟာလေးကြတော့တစ်ခါတည်းကြသမီးကတော့သမီးကအချိန်ပေးရမနေ့ကပြန်အောင်ဒါတော့ဟိုကလေဟိုကတော့အတန်းအောင်လာပြင်းနေတယ်ဖြစ်တော့ပါဖြစ်နောက်မှလည်းအသာပြန်ထိုးမလို့ဟိုကလေပါတယ်နည်းနည်းခီးစဉ်နေရဒီလိုပါခုနကအချိန်ပေးရမလက်ပြန်ဆရာအာဇာနီနေပဲရှိသေးတယ်။ဟုတ်ကလဲာဟပုတ်ြကီဲးကတပတ်ကတဟုတ်ပတ်ကဲကဟုတ်ကဲဟုတ်ကဲမနေ့ပြန်အာဇာနီနေအဲ့လိုပါလေကိုမအဲ့လိုကိစ္စလေးတွေသွားရလေးပြီးတော့ဟိုကလေးဒီသေးတန်းတော့ရှိတယ်ဒါနဲ့မနေ့ပြန်ကိစ္စများတော့မတင်ပြတဲ့နောက်မှအစားတို့ပြန်တယ်လေเสียน้องเลยดีโหลตั้งเลยเนี่ยๆลงไปป่าวเอ้ยบาเสียแล้วบาเรื่องมาดิตะละทีนี้โหลไปป่ะนะกูอ่ะเนาะกูโวอ่าเคกูป่าวเสดีียป่ะหนมะดวาสงลาพี่ไปแล้วนอกละวากองลาพี่ตะคามันตัวตะนาพี่ตะรินจุละพี่นะเสียลงไปมั้ยนะโอเคป่าวเสียนะอะไรที่อ่ะไอ้ลูกนี่แหละดีกาลียีบิเสียเตชาลีဟိုရေးတဲ့ဆယ်နေရာမှာလည်းအကြောင်းအရာလည်းဒီပေါ့လေရတဲ့သူပါဖြစ်အောင်တေချာလေးဟာမျိုးတရားတေချာကြီးပေးမှာပါနော်။ဘောင်လေးတေချာထည့်ပြီးဆရာပါဆိုဆရာလက်မှတ်ထိုးပေးရမယ့်ဟာခုပဲမှာဆရာတေချာလေးတံမိုးထားပြီးလုပ်ပေးမှာပါနော်โอเคป่าวเสียหมดနော်။အနည်းဆုံးတော့တစ်ကြိမ်ပေါ့လေဒီလိုအဆင်ပြေလေနှစ်ကြိမ်လောက်ပါဖြစ်ရင်လည်းပြင်လည်းဖြစ်နိုင်ပါပဲ။အနည်းဆုံးတစ်ကြိမ်တော့ပြင်အောင်လုပ်ပေးမယ်။ဒီလိုကအတ္တပရမျှပြီးတော့ပေါ့နော်ဒါတော့အမောင်ဒါလည်းတော့ဒီအမောင်နောက်ကအမောင်လည်းသူကပြန်ဖော်ရတာဆိုတော့ဟုတ်ပေါ်နေတာကအနောက်ကိုပြန်ပြီးတော့အဲအဲ့တော့ဟိုကတော့လည်းမြင့်မြတ်မဟုတ်လဲနော်အဲ့ဒါလေးဟုတ်ပါတယ်အသက်မပြတ်ဘူးကိုကိုလူဟောင်းနေလည်းပြန်တဲ့ဝါသနာပါလို့ဟုတ်တယ်ဆရာအခုက line အဆင်ပြေတဲ့နေရာရောက်နေရောနည်းနည်းကြည့်လို့အဆင်ပြေလို့ဆအရာဲအဲဆရာသတိရတယ်သမီးလည်းလို့အဲသမီးတက်တော့လည်းတော်တော်ခက်ခဲကြတယ်လို့ဟုတ်တယ်ဆရာအဲ့လိုကဘလို့မှလုံလို့မရနဲ့ဆိုလာကြောက်ရလဲဆရာအခုဦးစားဘလို့ပြောမလဲအစတော့ကတော့ဟိုကပြင်လာမလို့လို့ဘာလို့လို့နဲ့မီးရမလာတော့နောက်ပိုင်းမှဝယ်ပြတော့အဲ့မှာအဆက်တွေကဘလို့မှမဆက်တတ်တော့ဘူးဆရာအင်းဘောအင်းဘောနော်ဒီလိုပါပဲဒါတွေကလည်းချိန်ကအမှတ်တရပါနော်ဒီခဲခဲကြားလေးကကိုမသိဘူးလားဟုတ်တော့ဟုတ်တယ်ဆရာဒီနေ့တွေတော့မှာသေကံမရောက်တာကြီးပါသေပေးရလွတ်တာကြီးပါအမှတ်တရကြီးဖြစ်ခဲ့ဟုတ်တယ်ဟုတ်တယ်အဲ့ဒါကြောင့်လေဆရာတို့ကဒါလေးတွေတစ်ချိန်မှာအကြည့်တော့ပြောလို့ပါနော်ဒုက္ခဆိုတော့ချိန်တွေ့ရမယ့်ဟာတာပါလေနော်ဆရာတို့ကတော့ချိဟန်ုမတ်ှာကဲ့တဆာရာခဲ့ကျေမိုးနဲ့ပြောနိုင်တဲ့အချိန်ကြီးကရန်ခိုင်မို့လို့ကြားမှာဘို့လို့ပါနော်အသက်ရှင်နေဖို့လို့ပါကြာကျမတို့အမည်တွေကိုပြောပြစီအကြောင်းတွေပိုများလာပေါ့အဲဟုတ်အဲ့တဒယ်ီစီနေရမယ်ဆိုပြီးပေါ့ဟုတ်တယ်အဲ့ဒါလေးကိုကကိုကဒီလိုလေဒါလည်းဟိုဒီကတော့ဒီကစဉ်းစားနေဖို့ပဲပေါ့နော်စဉ်းစဟားုတ်နေပါတယ်စဉ်းစားမှုဆိုတာတော့ကို့မှာခွန်အားလိုတာကိုခွန်အားဆိုတာကအဲ့ဒါကို့မှာအဲ့လိုပေါ့ခွန်အားဆိုတာမှာကိုယ်ကလည်းစိတ်တူကိုယ်တူဝါသနာဆိုအဲ့ဒီဖက်ပေါက်လေးလည်းလိုတာပေါ့နော်ဒါလေးတွေပါဆရာဟုတ်ပါတယ်ဆရာဒီလိုပဲကျားထဲမှာလေးဆရာအဆက်ပြတ်သွားလို့လားမသိလေဆွေးရတာအဆင်မပြေတော့ဘူးလို့ဟုတ်တယ်ဟုတ်တယ်တမီးအဲ့လိုပေါ့နည်းနည်းကိုမှဟိုကအခြေအနေတဲ့ဟိုဖြစ်တော့နည်းနည်းဆက်ပြတ်တာကြာသွားလေအဲ့ဒါလေနော်ဟုတ်ဟုတ်နောက်ပြီးတော့တမီးရဲ့ပကြီးဆိုတာကလေလူပညာလုပ်တယ်ဆိုတော့အာယုံကိုတစ်ဆက်တည်းအာယုံဖွဲ့ရတော့ကိုမှအာယုံကချိန်နေလို့တို့အဲ့ကကိုမှကြာအခြားအာယုံနဲ့အာယုံနဲ့ပြတ်သွားတာဆက်ပြတ်တာဆိုတာလေအဲ့ကကြာတော့ကိုကပြန်တည်ရတာတော်တော်လေးခက်တယ်အဲ့ဒါအဲ့တော့ဆရာလည်းအခုဆက်ပြတ်မခံဘူးကွာအဲ့ဒီမှာဒီအကြိတ်တွေချပါနော်ဒီအကြိတ်တွေအကြိတ်ကြီးဒီမှာအလိုပါပဲကိုယ်လူတွေလည်းအဆက်ပြတ်မခံကျင်လို့ပေါ့လေဒီလိုပဲတောက်ချောက်မဆိုးလို့အခုဆုံးွေကိုလူကောင်းနေအများကြီးပါပဲဒီမှာခေါ်ဖို့လူ
ဆိုတော့ဒါလေးကခုနကအကြည့်ထဲမှာနော်အဲ့ဒါလေးဒါလေးပိတ်မှာတော့အကြည့်ရောက်ဒီလားငွေလေးဖြစ်သွားနော်ဟုတ်ကဲ့ဒါ glazing လောက်တာပါပါလေပြန်ဖြတ်လိုက်တာဟုတ်ဒါတော့ပေါ့ဆရာပညာဒါနရေးပြတဲ့ကားလုံးအကြောင်းအရာကိုရေးတာကိုစိတ်တိုင်းကြပါတယ်နော်စိတ်ကြလေးစိတ်တိုင်းကြလေးပေးရခွန်းသားပါဟိုရတဲ့သူလည်းကသူြာကူရေးတော့ပေါက်ပြန်ပါပေါ့ဒါလည်းမဖောက်ပြန်ပါလေအော်ဟုတ်နော်ဟိုဝင်တော့ဒါမျှော်လင့်လို့ရတယ်နော်ဟဲ့ရလဲရကျွန်တော်ဆရာအကြည့်ကားတကပောက်ထားတော့ပောက်ထားသေးရဲ့ဆရာเออโซคละอะไรဟုတ်တယ်ဆရာกูกูว่าคุณน่ะกูไม่เอาအไဲ့ปတော့ဟိုဝင်လင်းน่ะနောက်ပေါက်လို့ရှင်မอยู่တော့ဘူးပေါ့เนาะเจตุတင်มาတခါလည်းပိတ်လိုက်စားเนาะစားမဟစုာတ်တဘာူးပလေေါ့ဟိုကပောက်ပေးသားတွေอ่ะဖယ်လိုက်တာပေါ့လားနောက်တာနောက်တာပါအတီပါပဲအဲ့လိုရှင်နော်အတီနဲ့အတီပေါက်ပါအဲ့တော့မကိုမြင့်အောင်ပြောသူလို့လောက်အောင်ဖြစ်နေလားဒီကမဲပေါအောင်ဆိုင်ရင်ပေါ့နော်စီမံနံပါတ်ဝေးကျင်သလားဝေးပေါ့လားဟုတ်တယ်ဆရာဝင်းလာဝင်းမျှော်လင့်ချက်ရှိရဆရာအာစောင့်ပါကျွန်တော်တို့ကအဲဒါလေးအလင်းထီတာလေးဒီနားလေးကလည်းမာတော့ပြန်ပုတ်ထုတ်ဆရာတို့လည်းပေါ့ဒီလိုပေါ့လေစုကင်းပေါ့စုဝင်နဲ့တွေ့စုကင်းနဲ့တွေ့တဲ့လူပုံပေါ့လေအဲ့လိုရေးတာတော့များတယ်ပေါ့လေအဲ့တော့အဲ့ဒီလူပုံတင်နှန်းကြတော့မှပဲကိုကတော့လုံးဝသူကတော့အဲ့ဒီဘက်ကိုတောင်းပေးတာဖြစ်သွားမှာအဲ့ဒါမှလည်းကိုလည်းတသက်မှမဲ့ကျွန်တော်လုံးဖြစ်သွားအကုန်လုံးပေါ့လေကိုတွေ့ပေါ့တဲ့တဲ့သူတွေ့အကျိုးရှိအောင်နားကြရလဲလို့ပါလေ drawing break ကြီးပြရမြိုင်းပြရအမောင်လေးတည်းအမောင်နဲ့အမောင်လေးဒါလေးဒါဒီနားထက်နိုင်ပြီတော့ဒါဒီနားကနည်းနည်းတန်စီယိုကိုနွယ်တက်နေရတဲ့သဘောမျိုးတယ်နော်ဆရာသူကတော့ဒီလိုတဘာဝဟွာအပင်ပဲအပင်ကနေပြီးတော့သူကတန်စီယိုလို့သွားဖြစ်နေတာခြုံပင်ပဲသူကြည့်ရတော့ခုနကဟုတ်ကဲ့ဆရာဦးဆက်မြင့်ပြောပါပင်ဆိုလည်းမသိဘူးသူကအော်ဟခုွေတ်းကပဲ့င်လို့ဘောက်ပင်လို့ညာဘက်မှာအဲ့ဒါကြီးများတယ်ဟုတ်ကဲ့သူကချောက်နေပြီသူကကြည့်ရတာသူကလေဟုတ်တယ်6တယ်အမြဲတမ်းတော်များများအချိန်မှာ6အဲ့တော့ဒီမှာဟုတ်ပြီဒီမှာဒီမှာဟိုအရေးကြီးဒီနားလေးဖြတ်ကြရအောင်နော်ဟွာလိန်မော်လေးပေါ့နော် yellow ကလေးနဲ့လိန်မော်လေးနည်းနည်းလေးပေါ့လိန်မော်တော့မများသေးဘူး yellow ကတိကျနေတာလေးอ่ะဒီနားလေးမှာအလင်းလေးဖြတ်ကြရအောင်เนี่ยพี่มาว่าแล้วจะนัวเล่โดอ่ะอธิษฐานนัวเล่ก็อ่องเน้นมาตัวอปยาเล่ป่ะนะอปยากรีน
ဟိုရောင်ရည်အဲ့လိုဆွဲလို့ရှိရင်လေအောက်ကလေစကူပဲလေလိမ့်လိမ့်လေးဖြစ်လာအဲ့အဲ့လိုမျိုးမဖြစ်အောင်ဘယ်လိုမျိုးဆိုင်ပြီးဆိုရမလဲအဲ့ဒါသမီးမြင်မြင်ပါလေစကူမကောင်းတာလည်းဖြစ်လိမ့်မယ်ကျိုးစကူကြာလေစကူအမျိုးအစားနဲ့လည်းစိုင်တော့စိုင်လိမ့်မယ်ဆိုโอတเคော့เสียနหည်อးနည်းရေတိတာများတော့ပွာလာတာပါလေတို့ဆိုတော့နည်းโနอည်เคးเสียหอဒီသေးစကူကအဲ့ဒီအဲ့ဒါကြောင့်သူကဒီကြည့်ကြတယ်ရိုးရိုးစကူကဟိုရေတိရင်ကြာရင်ပွာလာတယ်သူကရေတိရေးတဲ့စကူအကောင်နိုင်ွက်လောက်ရေစိန်နာတောင်အဲ့လိုမဖြစ်ဘူးသလားโอเคเสียหอတောင်းတောင်းရေးပြီးတဲ့ဟာကိုလည်းပြန်ပြီးတော့ဟိုပြန်ပုတ်ထုတ်တာတယ်ရေမြုပ်တယ်အဲ့လိုပုတ်ထုတ်ခံတယ်အဲ့လိုအဲ့လိုသူကအဲ့ဒါကြောင့်သူကဒီကြည့်တာပေါ့အဲ့လိုเสียหอရိုးရိုးစက်ကူတွေကြတော့လေရိုးရိုးစက်ကူကမှအထူကြီးရှင်းကြည့်လိုက်မယ်300 gram ချင်းတူရင်တူလိုက်မယ်ဒါပေမဲ့သူကအဲ့လိုတကယ်တမ်းစက်ကူဆိုတာရေနဲ့ထင်သွားတာပဲလေဟုတ်ကဲ့ဆရာအဟဲ့ုတ်သူကအဲ့ဒီဟာကြတော့အဲ့လိုမဖြစ်အောင်သူကစီမံထားတာအဲ့မှာ3နဲ့ခုနလိုပေါ့စက်ကူဆိုမဲ့လေဟိုအင်ဂျီလောက်တဲ့ဝါကွန်ဒီကော်တွန်နဲ့လောက်ဟုတတ်ယ်ကနဲ့ော်3နဲ့ဟခုုတ်ကဲ့ဆရာအဲ့လိုပေါ့ဟိုပေါ့ဒီကျွဲကော်ခေါ်တာပေါ့လေဟုတ်ကဲ့ဆကရော်าဆိုတာတော့ကျွဲကော်ဆိုတာတော့ဗမာမာတော့အဲ့ဒီစကလုံးကတွေ့နေတာကိုကျွဲကော်တာကျွဲတရည်ကိုကျွဲတော့ကျူလိုက်ရင်ရတဲ့ကော်ကိုပြောတာလေအဲ့တော့တရိษံဘယ်တရည်ပဲဖြစ်ဖြစ်တရိษံရဲ့တရည်ဟိုအချောက်လှမ်းပြီးတော့သူကအဲ့ဒါကိုကြာကြာကျူလိုက်ရင်ကော်ဖြစ်သွားတယ်အဲ့ဒါကိုပြောတာဟုတ်ကဲ့ဆရာဟုတ်အဲ့သူကလေအဲ့ဒါကိုသူကဟို sizing လုပ်တယ်ဆိုတာစက်ကူဟိုပြောဖက်ဖြစ်အောင်ရင်လုပ်ရတာကိုဒီဟိုကောင်းတယ်ပြောဖက်ဟိုလုပ်ပြောဖက်လုပ်တဲ့ acid ပါတာကိုအဲ့ဒီ acid ကိုလည်းသူကပြန်ထုတ်ရတယ်အဲ့ဒါမထုတ်နဲ့စက်ကူကကြာရင်ဆူးရတယ်ဝါလာမဆရာတို့သတင်းစာတို့မဂဇင်းတို့စက်ကူကအဲ့ဒီ acid တွေပါအဲ့လိုကိုအောင်မထုတ်ထားဘူးမထုတ်ထားဆိုတော့သူကဒီလိုတစ်ခါသုံးပါပဲသတင်းစာမဂဇင်းဆိုတာဒီတစ်လဒီပါပြင်ပြီးသွားတော့အဲ့ဒါကြောင့်အဲ့စက်ကူကကြာရင်ဝါလာလေဝါလာဟတုော့တ်ကဲ့ဆခရဏာသူရဲ့စက်ကူပြောဖက်လုပ်တဲ့ဟာတော့မှသူကဒီဟာကိုသူကပြန်မထုတ်တော့အကုန်ဟွာပေါ့သူကအဲ့ဒါကြာထုတ်လို့မှုဈေးကြီးတာဒီတိုင်းပဲဟွာလုပ်တယ်ဒီစက်ကူကြီးကြာတော့အဲ့ acid free ဆိုအဲ့ဒါပြောတယ်စက်ကူမှကြီး acid တက်ကိုသူကုန်အောင်ပြန်ထုတ်ရတယ်အဲ့လုပ်ငန်းတွေလည်းကြီးတယ်နောက်ပြီးတော့စက်ကူကိုဒီဟို sizing လုပ်တာခေါ်တာခုနကလို့လေစက်ကူအထူရအောင်ဒီတစ်ထပ်ပြီးတစ်ထပ်ပါပါပါထည့်ရအောင်အဲ့ဒီဟုတ်ကဲ့ဆရာဟုတ်အဲ့ဒါကိုခုနကဟို gelatin glue ဆိုအဲ့ဒါလေအဲ့ကျွဲကုန်ကိုပြောတာတရိษံရတယ်ဟုတ်ကဲ့ဆရာကျွဲတရည်ရလုပ်တဲ့ဟာဖြစ်မှာပဲတရိษံဖြစ်ဖြစ်ဒါကျွဲပဲဖြစ်ဖြစ်မြင်းပဲဖြစ်နွားပဲဖြစ်အဲ့တရည်ဟိုသူကဒီစက်ကူတလွာနဲ့တလွာထက်တာပြီးတော့ကျင့်ရင်သူကအဲ့စက်ကူကိုပြန်ပြီးတော့ဟိုပေါ့ကြည့်အောင်ပြန်ကြည့်အဲ့မှာလဲပြီးတော့ဟိုပေါ့သူတို့ဒီလိုအပူပေးပြီးအပူအယမ်းပေးပြီးလုပ်ရင်စက်ကူကကျစ်သွားရင်ရေမထိန်ဘူးနောက်ပြီးတော့ခါကျအေးအေးခံတဲ့နီးနဲ့ပေါ့နော်သူအဲ့စလင်ဒါမူနဲ့အဲ့လိုမျိုးသူနီးစနစ်တွေရှိဒါကြောင့်ဈေးကြီးတာနောက်ပြီးတော့အဲ့မှာကျွမ်းကျင်လုပ်သားတွေလိုတယ်အဲ့ဒါကိုသူကအဲ့ဒါကြောင့်သူကရေဈေးစက်ကူတွေကဈေးကြီးရအကြောင်းရင်းလေစက်ကူတော့စက်ကူပဲအဲ့တော့ဟုတ်ကဲ့ဆရာအမှန်လူတွေကထင်မလဲစက်ကူတွေကဒီလောက်ဈေးကြီးရလားဆိုလေစက်ကြီးရအကြောင်းရင်းရှိတာဟိုဒီတကယ်ရေဈေးကာကြီးဖို့ခါကျတော့အဲ့စက်ကူရဲ့တက်ရောက်မှုကအများကြီးသိတာတော့အဲ့စက်ကူကိုုတ်ကဲ့အခြားနေရာမှာသွားပြီးတော့သုံးရင်တော့လေဘာမှမထူးဘူးပေါ့အခြားနေရာမှာသုံးအခြားလူတယောက်ကစဉ်းစားတာကြာသူကစက်ကူအနေနဲ့ပဲစဉ်းစားတာလေစက်ကူဆိုတာသူကတော့ထုတ်ပိုးမယ်တကူကူသူကလုပ်မယ်ဒါပဲလေအဲ့တော့အဲ့လိုမှမဟုတ်တာဆရာတို့ကသူတရားအတွက်အထူးလုပ်ထားတဲ့စက်ကူဆိုတာသေးကြီးတာပါဟုတ်ကဲ့ဆရာအဲ့လိုမျိုးတားမီးခံရတယ်ဗျာဒီခါကြလေနီးစကူကဘာမှမလုပ်လဲဘာလဲညာလဲ ਨੇ အဲ့လိုလေเออหมอเออหมอตัวโอ้โหก็ตะชู่สักกูนี่แหละมารีนิซันส่วนตัว300 gram มั้ย300 gram สั่นมั้ยถูกจ้ะเว้ยแต่แม้ตัวไอ้หลูยีไม่ทิ้งนี่กอก็เลยเปล่าให้เสียตัวโหทมิ้นหลูสั่นหลูหาမျိုးหว่าลุไล่เลยกอผิดตาเว้ยดิไอ้หลูก็จ้ะรอตัวโหยีทวยไม่ทิ้งนี่ไม่มีอูดิแล้วพี่แล้วโหดีวางงมาไม่หุบเว้ยเนี่ยอาจารย์โหวารู้อะไรรู้ๆย่าล่ะเว้ยอาจารย์โหดีเปาะแผ่นลงไปแล้วสักกูเพียงอาจารย์ว่าอย่าย่าล่ะไม่ดูเลยนะไอ้ลูกโอเคเสียหอทุบลงได้กုံยันไม่ดูทุบลงได้นี้ปัญญาไม่ดูพี่จี้อ่ะจริงอาจารย์เนี่ยล่ะโอเคเสียหอ เจอไอ้หว่าไอ้บาลงติดเลยตัวไอ้เสียรู้อย่างนามาไอ้มุนจีเนี่ยตัวแซ่ถองน่ะอุตส่าห์เรียนสอชื่อตัวตัวไอ้ไซน์ปิสีดิตัวอ่ะเลยง้าอ่ะตัวเนี่ยสกุลเนี่ยแซ่ถองแล้วพี่ไอ้เนี่ยตัวอ่ะเลยไอ้
အဲ့ဒီဟိုရွာသားကြီးတန်းတန်းရုံကသူအဲ့တရေတရိစ္ဆာန်ရဲ့တရေပေါ့လေနွားတရေတွေသူဟိုသွားပြီးတော့ဟိုလီလံဆွဲရလားပါလားမသိအဲ့ဒါကိုအဲ့အသိန်းနေပေါ့အဲ့ဒါကိုတစ်သားငုံနဲ့လေရေကြီးမှာပဲတွေ့လို့ရသေးမှာလေငုတ်ရိုက်ပြီးတော့လေသူအတင်းနေအောင်ငုတ်ရိုက်ပြီးတော့သူကနေလန်းတယ်အဲ၆သွားတော့မှအဲ့အမွှေးမြင့်လေးကိုသူကချစ်ထွားပြီးတော့မှအဲ့ဘုံမှာဘုံပြတ်တာလေအဲ့ဘုံမှာအဲ့ဒီကကျိုးကဘုံမျက်နှာပြင်အဲ့ဒါနဲ့ကြက်တာပြီးတော့မလိုတဲ့ဟာညှက်ထုတ်တာပေါ့လေအဲ့ညှက်ထုတ်တဲ့ဟာတွေကိုအဲ့ဒါကိုလေဟိုဟာလေရေစိမ့်ပြီးတော့လေမီးဖုတ်ပြီးတော့လေတုတ်စားလေတဏ္ဍာရင်တုတ်ဆိုပြီးတော့အထူကြီးဖြစ်လာဒီလက်တုံးလောက်ထူလာအဲ့ဒါကြီးပွာလာလေအဲ့ဒါကြာကြာကျိုးလို့ရှိရင်တော့ကော်ဖြစ်သွားတာအဲ့ဒါကိုကြောက်ရွံ့နဲ့တုတ်စားတာပေါ့နော်တဏ္ဍာရင်တုတ်အဲ့ဒါအဲ့ခုနကလိုနွားတရေကျွဲတရေဟာသူကရေစိမ့်လိုက်တော့ပွာလာတယ်အဲ့ဒါကိုမီးဖုတ်လိုက်တော့မှုေးပြီးတော့လေထုတ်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 နေလေတို့ပြီကာတွန်းထဲမှာအစားစရာငတ်တော့သူချက်ထားတဲ့တစ်ခွက်ပေါ့ဟာဘာချက်တာတော့သူ့တရေဖက်ကိုလှီးပြီးအဲ့လိုလုပ်ပြီးချက်ထားတာအဲ့ဒါလေအဲ့ဒါကြားဘူးလေဆရာအခုပြောရတာโอเคโอเคဟုတ်เสียก็เออกูไรงูตุ่ยปูละไอ้อุตาเรนด็อกเก็ตเมตอมงปีเนี่ยตัววะวะอีควนอัปละเลยกองเนี่ยอตันออซาเลยกองเนี่ยไอ้ไอ้บงเจ็ดแต่ซะตัวเป็นแม่นน่ะไอ้บงติ้นอย่างเจ็ดแล้วบงตัวปั้มไม้ไปแล้วอี้ดิไอ้เม็ดเนี่ยเปลี่ยนโอ้ติ้นอย่างเจ็ดอ่ะไอ้นัวตะยีโอ้เว้ยเนี่ยพี่แล้วไอ้จูบยาลงอ่ะไอ้เม็ดเนี่ยเปลี่ยนโอ้ห่าลงโอ้เบ็ดดิเบ็ดดิเออเอออะไรจังนี่เอราซ่าพูดแต่ตะนันเย็นตกซะตัวเจ้าเยอะเนี่ยยังมุ่ยละเอาทุบๆทีนี้ตะยีก็บาตะยีไว้พี่เข้าได้ยาเลยเอราตัวยีใส่ไล่ปั๊วดิโหยีใส่ไล่จังยาเนี่ยปิ๊กด่าก็ไม่ถูกแทนปิ๊กด่าแล้วก็ไม่ดีพี่ก็เปลี่ยนปิ๊กก็ปิ๊กแต่ปิ๊กก็ดีแต่พี่มาตัวมีกินไล่แต่คาจะมุ่ยตัวเราว่าอะไรบ่นะโหเวจีได้ซะแล้วกว่าไอ้เวจีน่ะเนี่ยโหว่าบ่ไลฟ์แฟดอต้องเหมือนหมู่ชื่อเนาะด่าตั่นน่ะบ่ดิกว่าเวจีพี่กว่าไอ้ห่าไอ้สักกูชาติเนี่ยต้องเนาะเบตั่นเลยนะกูไม่อยากบอกแต่นี้เนี่ยแม้ผ่าไปนะเสียแล้วอัตตอรอเฉยมายามนี่ก็พอนับว่าอยู่ป่าว่ามาเอาเลยเสียหัวพอเราโหสายแท้แท้บอกมาท้าแกมาบ่เสียนัมเบอร์เปล่านัมเบอร์เปล่านัมเบอร์เปล่าอภัยไปเสียอัตเฉยมาบ่ามาไม่ต้องมาซ้าเนี่ยเสียเส้นพี่กว่าเออบอกนี่ได้เปียวๆชิวๆเนี่ยเสียดีไอ้เล่าก็เลยด่าตลอดกุศลเลยอ่ะเออบอกนี่กูเลิกแชร์นะเลิกเนี่ยไปเลยกูอ่ะกูใส่เนี่ยกูนี่นะเอาเด้เสียเอ้าจังทีนี้พัดแล้วทวินส์อีกบอกอะไรตัวเจ้าอะไรตัวนี้အဲ့ဒါဒီမှာဒါလေးတွေလည်းသူကနည်းနည်းလေးနော်ထင်းသွားမှာခုနကနည်းနည်းတင်နည်းနည်းထပ်တင်တာပေါ့နော်ထင်းသွားလာอ่ะด่าเรียกอะไรตัวอ่ะวะเที่ยวด่าตัวด่าได้ชิ้นล้านยองเลยดีกว่าเนาะอันนี้อะไรปุ่มมาเท่ากูฉี่เลยด้วยตัวระกามโหตัวนี้ปุ่มเท่ากูผิดเลยเจ้าอย่างนี้ด่าเลยเนี่ย
ยาซีแทดันนี่ปฐมซีชาวมาไปแทมาบ่เนาะเออปกติอาพี่เนาะปฐมซีช่องมาเป็นนอกซีโอไอ้หมดนี่ดีบ่สุปายบูเซ็งหลุดได้ก็กรีเซ็งหลุดได้ก็ไอ้หลุดแท้อ่ะตัวนี้ลงมาจ้ะรอตัวไอ้แท้ตาတော့ไม่ปออะยองอะยองอาโยวะย่อย่อย่อเล่เนี่ยโหต้งจิ้นเนี่ยอะยองอาปี้จิ้นเนี่ยอ่ำหม่องอาปี้จิ้นเนี่ยส่วนน่ะสูนี่ลงเปลี่ยนย่อย่อด่าบ่ล่ะเออหูหัวก็อย่างเป็ดเป็ดจีไม่ผิดอ๋อเนเน่สูมาไปอย่ามาบ่เนาะเสียเออตัวสูนี่ตรงมาจริงๆอ่ะတော့ซีโอเดตู้มีเดียนก็เลยไอ้ซีทูทูบิวจริงๆอ่ะมีเดียนမျိုးမဟုတ်ဘူးตัวนี้จริงๆเนี่ยပဲโหတချို့အမှောင်ဆုံးနေရာလေးမှာတော့ไอ้ซีทูทูบิวตรงอ่ะရှိတယ်ဒါပေမဲ့เน้တယ်ဟိုပေါ့ channel มีเดียนเนี่ยမတူဥမာจริงๆအထုပေါ့ပိုစတာကလာဆိုရင်ตัวซีทูทูပြကိုကြီးရတာตู้มีเดียนလေซีทูทูเป๊ะๆไอ้လိုကြီးမအောင်သူဟာဖြစ်တာจริงๆကြတော့ไอ้လိုมีเดียนမျိုးမဟုတ်ဘူးပါအပရါင်ကြီးအောင်ကြီးရတယ်ပထမတလွာ6ပြီးတော့မှနောက်ထပ်တင်တာလေဟိုအရင်ထင်းထင်းကြီးဖြစ်ပြီးတော့ပထမတလွာနဲ့မယောပဲလည်းဖြစ်နေနိုင်တာပေါ့မဆရာအဲပထမတလွာနဲ့ဒုတိယတလွာမယောဆိုတာလေသူရဲ့အနုအရင်กว่าတာတို့အယောင်กว่าတော့ဆိုရင်တော့အမြင်မှာမယောဘူးသူကဟိုဒီလိုဟာဒီဖေး6မှာထပ်ပြင်မဲ့ဥပမာဟိုပေါ့အပြာပေါ်မှာခုနအပြာအရင်ထပ်တင်တာမျိုးကြတော့သူကသူအယောင်ရတုံးရရောသွားခါကျသိမသိတာကိုပုံပါလေပြက်ပြက်ကြီးဖြစ်မနေอ๋သူอအဲ့လိုกว่าเสရีင်ยတော့หသลူูอ่ะเราไม่ผิดผู้ไอ้หลูမျိုးว่าเลยกูอ่ะสู้แช่ไม่ไปรู้จริงๆไอ้หลูမျိုးโอเคไอ้อะไรเนี่ยเนเน่ลีตัวเยซูบาเสียฮะอันนี้จริงอึดจုံลีก็หลูด่าป่ะเนาะဒီมาเนี่ยแต่ว่าอ่ำหม่องนี่ตาลีอ่ะทีแรกดีหน้าหัวลีป่อจนดีอ่ำหม่องนี่ถัดเต็มตากลีซิงป่ะเลยถ้า6มาถัดเต็มเนาะอ่ะดีหัวลีต่อพี่แล้วยีเนี่ยเดี๋ยวมาเปลี่ยนพี่แล้วเปลี่ยนฉีไล่ดาวอนาลีบลันเปลี่ยนลงดาวนะဒီခါမှလည်းအလိုပဲဒီဟာလေးတွေပေါ်အောင်เออดีหน้านี่อะไรรู้ป่ะเนาะตัวที่อ่ำหม่องนี้ดิเออดีเพิ่นมาจ่าเลยก็แค่ย่อๆเลยไกลนี้ดิไอ้จีนี้เนี่ยตัวว่าเราไม่จ่าออกดาปีอ่ะဒီမှာလေခုနဟိုဟာလေးတွေကျတော့ဒီမှာရှိတဲ့ဒီအနီလေးနည်းနည်းတို့ပြေမလို့နော်ဒီအဲ့မှာကျတော့ Bright Opera နဲ့ဟို Cadmium Orange နည်းနည်းကျော်လိုက်တယ် Opera ပြည့်တဲ့အရန်တောက်တယ်ဒီမှာလေအဲ့ဒီဟာလေးကြီးတော့ဒါလေးကလည်းသူကဒီစိမ့်နေကြမှာအနီဟာလေးတွေဒါလေးကလည်းပုံကနည်းနည်းကြီးရတာလေးကဆွဲဆောင်မှုကြီးသွားတော့နော်ပဲခါပဲခါโอเคသူအနီဟွာလေးတယ်နော်ဒီမှာအများကြီးညာနှုံးနဲ့တိတ်မများဘူးနော်သူဟွာလေးဒါအဲ့ဒါလေဒီပုံကအဲ့ဒါလေးစမ်းတယ်များသောအားဖြင့်ဒီလက်ပံပွင့်တဲ့အချိန်မှာဆိုအရွက်ချွေတဲ့အချိန်တပင်လုံးရဲတွန့်တာမျိုးလေဒီမှာအပင်လည်းများတော့ဟိုအပွင့်နေလည်းအကုန်မပြန်သေးတယ်အရွက်နှုတ်လည်းပြန်လို့သူအဲ့လိုလေအဲ့ရတာနှစ်မျိုးပါဟုတ်ကဲ့အဲ့ဒါလေးနည်းနည်းလေးသူကပုံကြည့်လို့ကောင်းအကူအကူအဲ့လိုပဲသွားရတယ်တူရနေအဲ့ဘောနော်
ရက်ပြီးတော့ဓာတ်ပုံရအဲ့လိုလုပ်လုပ်တာမိန်းကလည်းအရင်တုန်းကတော့တော်တော်လေးစီကားတယ်သူလေးစီလည်းတော်တော်တန်သူကအိမ်ကတော်တော်အလုပ်ကျက်အဲ့ဒီအရာမျိုးကိုဖျက်ပြီးဆက်လေတဲ့သွားတာကသူကအရသာတစ်ခုပေါ့နော်အခုတော့လည်းအဲ့လိုမဟုတ်တော့ဘူးလေဒီမှာဒါလေးတွေပါတယ်ဆိုတော့နော်အဲ့ဒါလေးတွေသူကသူအဲ့တော့အမောင်လေးတွေပေါ့ဆရာတို့ကအမောင်အားလေးတွေကြည့်အောင်ဒီမှာဒါလေးလည်းအမောင်နည်းနည်းတင်ပြရမယ်နော်ပုံကတော့အပြင်းများတော့ဒါပဲဒါပေမဲ့ဒီမှာလိုအပ်တဲ့အမောင်လေးတွေကြည့်အောင်အားပြည့်ပြရအောင်ဒီအောက်မှာအမောင်လေးတွေဒီဘက်မှာသူကအမောင်လေးတွေပါနော်ဒီမှာရက်ရက်သွားလာကျွန်တော်ပဲလိုင်းမကောင်းလားအဲကိုမြောင်ဖဲလိုင်းမကောင်းတာပြန်ကြာဒီမှာတော့လှုပ်နေဆုံးတယ်အဲလိုင်းကအဲ့လိုတခါကျရင်သူ့ဘက်မကောင်းလိုက်ကိုယ့်ဘက်မကောင်းလိုက်အခုတော့ဒီဘက်ကတော့လှုပ်နေတယ်ဆရာဘက်ကတော့အဲ့ဒါကိုမြောင်ဖဲမကောင်းတာပြန်ဟုတ်ပါဗျာဟုတ်တယ်လေလေအဲဒီမှာအဲအမောင်လေးအရင်လေးဒီမှာလည်းဒီလိုပဲဂိုင်းဟွာလေးသူအဲ့လိုလေးပဲသူကငွေ့ငွေ့လေးဖွဲ့တာသူကနည်းနည်းဟာမိုနီပေါ့အယောင်လေးတွေအနီလေးတော့လည်းပါတယ်ဒါပေမဲ့သူရဲ့ဟွာလေးတွေအယောင်လေးတွေကအခက်ပြည်ပြည်လေးနဲ့ဖွဲ့တဲ့ဟာမျိုးလေးဟိုညနေဆိုတော့လေနေပြင်းပြင်းပြက်ပြက်ကြီးအဲ့လိုမျိုးမဟုတ်ဘူးသူကသူဖွဲ့တဲ့အယောင်ကအပြီအပြော့ပြော့လေးပေါ့နော်ပြီပြီလေးပေါ့ဒီမှာကြာလေအမောင်နဲ့အပေါ်ပိုင်းကြာနေနေမှောင်ပြီးရ
ဒါပြန်နေနဲ့တင်ပေးလိုက်နော်ဆိုချေရတော့အနောက်နဲ့အနောက်ကိုတင်လိုက်တော့ဒါကပြန်ညော့ပါလားတော့တိုင်းရှင်ချက်ပဲလေသူပထမတော့သူ့ပဲစစရည်တော့သူကတော်တော်လေးရှင်းတယ်လို့ပဲနောက်ကသူ့ထက်နောက်ကသူ့နည်းနည်းတင်လိုက်တော့သူကပြန်ဖြော့ပါนะที่มาเลยไอ้หวาเลยไปปะเป็นเนี่ยปะทำอะไรนี่เนี่ยสิยาแฟนเซียนาเนเน่ตัวความที่เปลี่ยนเทลุยาဒါဆိုရင်နည်းနည်းလေးသူဟာလေးသူအားလေးနည်းနည်းပြေပါတော့အနောက်ကဟာလေးကပိုဝေးသွားဒီကားလေးတစ်ခါလေးတော့ပြီးတော့တက်ပါမယ်ပေါင်ထည့်ပြီးဟောဒီကားကတော့မဲဖောက်တာတော့ဒါလေးကတော့တက်တက်ဖောက်ပြီးရမယ်နော်ကဲဒီခေါက်ဘာလို့ဖြစ်မလဲပေါ့နော်ဒီမှာလည်းဒီလိုပဲနည်းနည်းဒီမှာအမှောင်လိုတာလေးတွေထပ်တင်တာပေါ့နော်အမှောင်ဆုံးလေးတွေလိုတာလေးတွေထပ်ပြီးကျူဟာလေးထပ်ရောအနီးဝေးသဘောပေါအောင်လေဒါ perspective ပဲဒါလား perspective view လေးပဲဒီမှာဒါလေးရဒီလို one point perspective နဲ့တွားတာနော် irregular ပေါ့အော်ပေါ့ဒါဒီလမ်းလေးတွေကအဲ့အရေးတိုက်ရင်ဒါလေးတွေကထောင်သွားတတ်တယ်ဒါဒီမှာအတမင်တဲ့ဒီအောင်ပြင်းပြင်းလေးပေါ့နော်ဒီမှာဒီအာယုံရောက်တော့ညာဒီမှာဟိုအဲ့လိုရေးဖို့ဟာလေးတွေပုံလေးတွေဟာလေပုံကလည်းတစ်ဆက်တည်းရေးမှနားဟိုမြင့်မြတ်မပြောသလိုပဲသူအာယုံအဟိုပြတ်သွားရင်ပြန်ဆက်ရနေနေခက်တယ်ဟုတ်တယ်ဆရာအားရောင်းရမယ်ဘလုံးမဆွဲလို့အစီအမံပြီးတော့နော်ဟိုဖြည်းဖြည်းချင်းတမီနည်းနည်းလေးဟိုနည်းနည်းအထိုင်ကျသွားတယ်ဖြည်းဖြည်းချင်းပြန်အဲ့ဒါကိုပြန်လာလို့ယူဟုတ်ကဲ့ဆရာဟုနည်းနည်းအချိန်ပြန်ယူရမှာပေါ့တ်ကဲ့ဆရာဟုတ်နော်အဲ့တော့နောက်ဒါဇူလိုင်လနောက်ဟိုအချိန်ဩဂုတ်လထဲမှာလဲဆရာလေပြင်ညာတားတရလုပ်ပေးမှာနော်ဒီပြောညာပေးမှာဟုတ်ကဲ့ပါဆရာဟုတ်ဒါဒီတနေ့ဆိုတော့ဒါဝါဝင်ပြီပေါ့နော်။ဘာတင်း3လဆက်တော့တိုက်။အဲ့တော့ဟိုပေါ့လေကလားဒီကိန်းလောက်ကတော့လုပ်လို့ရပါတယ်ဆရာလေ။ဒီတိုင်းလည်းကြိုးစားပြီးတော့ဖြစ်ပါမယ်ရှင်။အိဒါပုံပြီ။
เออพี่พี่พี่นะกูว่าลูกเจนได้จริงจะบาเลยกูว่าแล้วก็เนาะจานะยี่จีดานี่อุตส่าห์ไปบอกดีใจมั้งจโะอมัเนคบาสจานคะ่ะหาลีเราจีดาเลยอะไรนี่อุตส่าห์ไปอ่านเฉยมากูว่าอ่านเนาะเลยอ่านมันนี่เนี่ยบอกอ่านมันนี่เนี่ยไอ้ลูกบอกกูวาดนาบาลีเนี่ยว่าลูกเฉยโอเคบาสยังค่ะเนาะเออตัวที่มาตัวนัวนอกก็จะตีตายอยู่นี่บ่นอกโอ้บ่จีตบ่ยะเลยเสี่ยรู้ว่านัวกูดิบะเล่ละแท้จริงน่ะยะบาดะดาคือว่าเลยแต่แม้กูมูซิเช่นตัวยะตัวโหมันมาแลนนี่ดิโลเล่ဝင်ตัวละไอ้ดิแท้ဝင်ตัวละโซดะหาမျိုးอ่ะโหပြီးတော့កောင်းတယ်ဟုတ်လားโซดะတော့ဒီတိုင်းนี่កောင်းလို့မပြင်น่ะบ่เลยအပြင်ထွက်လာมาកောင်းမယ်ဆိုရင်กูอ่ะนัวเล่ဟိုဘက်ဒါกูมาရှိတဲ့ဟာတကူเนี่ยပြန်ပြီးတော့ไอ้လိုပြန်လုံมาပေါ့เนาะတော့ဟိုအထဲကိုဝင်သွားစေချင်တာပြီးတဲ့သူလေအဲဒါကြောင့်ဒီဘက်မှာအလင်းလေးနဲ့လည်းဆွဲခေါ်တာသူ့ပုံမှာပေါ့အဲ့လိုပြင်တယ်သူကဒီအလင်းကြီးတဲ့နေရာလေးတွေသွားမှာပေါ့နော်ဒီတစ်ခါတော့နေရလူမပေါက်သေးဘူးနန္ဒာရဲ့သူတီတီလေးလွှဲသွားတယ်ဒီနွားလဲမူးတော့လာမယ်ဗျာအနေကိုเออဟုတ်ပြီဟုတ်ပြီเอาเงินอันถั่วลาอยู่โอเคเออมูโดอายุอยู่ได้ละโอเคครับจะนอนอ่ะไม่ป่าวเสียตานี่กูเข้าอย่าแล้วเนี่ยด้วยมั้ยนะเข้าอย่ามันแล้วกันด้วยมั้ยเสียเออတွေ့ကြမှာမို့ကိုထူးတော့မှာကိုထူးတော့ကိုဖူးတော့နဲ့တွေ့ကြမှာအဲ့တော့ခုနကစနေကိုမေးနေလားစနေကိုသွားပြီလားမသွားဒီမှာအမှောင်လုံးလေးတွေပေါ့အမှောင်ဒီနားလေးကအကြီးကြီးရတယ်အလင်းနဲ့အမှောင်နဲ့ထိတိုက်တူးတယ်လေဆိုဒီနားကတော့အမှောင်ပြီးရနော်ခုနကလေပုံမှန်ဒီနားလေးကတော့အပြတ်ဆုံးနေရတယ်ပေါ့ဒါလေးဒီမှာလည်းဒီလိုပဲကြာတော့ဒီဘက်ကျတော့နည်းနည်းလေးကျော်တယ်ဟိုဘက်နဲ့ဒီနေ့ဒီကကျတော့ဒီလိုအလင်းနဲ့မောင်နဲ့ထိတ်တိုက်တွေ့တဲ့နေရာဟုတ်လေလက်ပဲမင်းအောင်လူမျိုးယောက်ထိုင်နေเออဟုတ်တယ်အဲ့ဒါလေကျွန်တော်အကြောင်လေးကိုလေအဲ့နာလေးအောင်ရအောင်အကြဟောင်ောပြင်းပြင်းလေးသူကဟိုသူ့ပုံမှာလည်းပါတော့ပါလက်ပံကောက်နေတာပေါ့လေအဲ့တော့တကူအဲ့ဒါလေအဲဒီသူကနေသူတားလိုက်အဲ့မှာကျွန်တော်အဲ့ဒါလေဒီဘက်ကဟိုလည်းအပြာလေးထည့်လိုက်တယ်လို့နည်းလေအကြောင်ထင်ရှားอ
တော့ပြီဆရာကျွန်တော်တော့မထဲတော့ဟဟဟဟဟိုနွားနှကောင်ကြောနေတောင်တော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 ်တိုင်ပတ်တယ်ဝက်နဲ့တူဟဟဟဟိုနွားကိုကြောဆွဲရအောင်ခက်ဟေးပါနော်ဟုတ်တယ်ဟုတ်ပြပါမယ်နော်ကျွဲတွေနโွอားเคတွေလာโမယ်อเคပါဆရာနော်ဟိုကိုမလို့တောင်းဆိုတာရယ်ဟုတ်ကဲ့ကျွဲရယ်နွားရယ်ညမြင်းရယ်ကိုမြင်ရတာကိုလိုက်ဆွဲရတာမှတော်တော်ကြီးကိုဘယ်လိုလုပ်လို့မြင်ပါ့မလဲငါလေးကိုဟိုစိတ်တရိရပါမမိချင်စိတ်ရယ်ကျွဲရယ်ဟာမြင်းရယ်နွားရယ်ခွေးရယ်ဆိုအဲ့လိုသူကဒီမှာသူကနွားအနောက်ကကြည့်ရင်သူတင်ပါဒီနားလေဒီတင်ပစုံရွေးတော့ဒီလိုဒါသေးလို့ဆိုတော့ဒေါင်ကြီးလို့သွားဖြစ်တာ4,000ပြားပြားကြီးအနောက်ကလေဒီနားအယိုးကြီးသွားတင်ပစုံရွေးအယိုးရဲ့ဒီနားမှာသွားပါဖြစ်တယ်အပေါ်ကနွားရဲ့ဒီဖက်ပုံကြောပြင်းဆိုလဲဒီအပေါ်မှာနည်းနည်းသူကပြားလိုက်ကျွဲရပူပြားခန္ဓာကိုပူပြားသွားလေအဒီပြီးတော့ဒီမှာဒီဘိုက်ကဒီလိုပူသွားတယ်သူကเสียบอกเลยมาแล้วนัวนัวมันตีเลยแล้วเนี่ยตีอ่ะใช่มั้ยบ้ามันไม่โหเลยโอ้อี้ใส่บ้ามันไม่ป่าเลยเว้ยดิแต่ปรบูเชนบอกเลยโอเคฮะก็เสียอย่างดีก็ไม่เยอะนะปรบูเชนพลีสแมนเพลย์แบดแดนปาสเปดเดอร์ตัวดีกว่ามาอะไรป่ะนะปรบูเชนตรงนั้นสิบเป็นเนี่ยดูเนี่ยอโชซาป่ะแต่เพลย์สว่าดาเนี่ยตูดีตะคู่ยังนี่ดาเนี่ยเพลย์นี่เว้ยนะโอเคนะโอ้ดีเพลย์เนี่ยเนี่ยเปลี่ยนเนี่ยไอ้ตัวแบดแดนဆိုတာတော့เออตู้เยหัวป่ะဒီဟိုပက်တန်ကပက်တန်ဆိုပြောချင်တာတော့သူရဲ့ဟိုမျက်နှာပြင်ဒုတယ်ဒီပါဒါဒီဒါပက်တန်သူ့ဟာထည့်လိုက်တာနော်ပါစပက်တစ်တာဒါပါစပက်တစ်ပဲအဲ့လိုပြီးကားကားမှာလေအဲ့ဒီโอเคပါမဲဟွာလေးတွေအခြေချင်းလေးတွေကဟိုဓာတ်ပုံမှာမပါလဲကိုကအဲ့ဒါလေးတွေကြောင်းอ๋อไปยามมาบ่เပนေါ်าပะြရတော့နော်ဟုတ်โอဒเါคကွာဟိုဒါဖန်တီးသူရဲ့တောင်းဝန်ဟုတ်ကဲ့ဓာတ်ပုံမှာပါလို့မပါလို့ဆိုတဲ့ကိစ္စအသေးအခြေမကြည့်ဘူးโอเคပါเสียมมันเนี่ยว่าอันไม่ตีจ๋าอูเนาะโอเคกูมะเน่เปลี่ยนจนเนเน่ลิกิสะมาတော့ตึกไม่ตีจ๋าอูจนว่าဖြင့်ตะนี้คนนี้เปลี่ยนเปลี่ยนมาลงไปมั้ยครับโอเคเสียมครับสนีนี่ไม่ရှိอูสนีจิอ๋อดีตะบัดสนีแล้วจนว่าไอ้ห่าหลอกไปเสร็จไปมั้ยจนสนีกูจนโหปะไว้มาจนนี่หมดได้ย้ายยีปะเนาะนี่โอเคเสียอันนี้ก็จนอ๋อ9นายมาဆိုတော့ไอ้มาเลยยีปะออกมาไอ้ญาတော့จนโหกูรู้อัญญีญาไอ้ห่าลิเสร็จไปมั้ยนะโอเคเสียว่าဖြင့်จนตะนี้คนนี้มายีปะတော့นะอ่ะเอาตัวออกมาหมดเสียโอเคไมป่่ะไหวโอเคป่ะโอเคป่ะ呀，我โอเค不要为一点呀呀呀，少少些那里面要我跑咯。โอเคตัวเซนายไปโอเคเซนายไปกันแล้วเซนายมาตัวเดี๋ยวดิอ๋อเซนายมาตัไปวดซ่าาอ๋อไปด่าญาติ9นายป่ะ9นายโทรแม่เลย9นายกว่าหว่าเราที่แล้วไปด่าแล้วเนเน่ดิ6นายเราที่แล้วฉิไล่น่ะบ่นี่ไปด่าแล้วตัวปกติ10นาย9นายป่ะนี่ครับนี่แหละจ้าเราเลยเสียไม่ชินเนาะนี่เนี่ยเราจนไอ้หว่าบาเว้ยสนิทเด้งคนเนี่ยฉิบาเลยหว่าเว้ยตะนิ้นล่ะอิงกาก็တော့ไอ้ลูกนี่แหละใบนี้คณะတော့ไอ้ลูกตะมี้จูราคณะတော့เปลี่ยนถอดตาอะไรก็ฉิโอเคโอเคฉิบาเลยอะคณะบาเสียเปียไว้มาเป็นเนี่ยยีเปียมาเลยอย่าไปมา2เย็ดแล้วก็อเนกต้องยีไปอ่ะอ๋อเบยยีเปียไปเลยเออเปลี่ยนเนเน่เออเปลี่ยนเออโหเปลี่ยนหี่เอามั้ยโหกูโฟซั้นอ่ะแล้วตัวเย็ดตัวยีไปมั้ยแล้วก็อ่องเป้งเต็มหมดตัวญาติอยู่อย่าไปดิญาติดิฉันเนี่ยดีไซน์มาป่ะตัวแล้วเย็ดยีไปมั้ยเออสอลิเออโเอปลีเ่คยนโหลีเย็ดมาแต่เนี่ยยีปะตัวรู้2รอบเดียวแต่เออลีเยลงลงเนาะยีปะขึ้นเลยมั้ยแท้เนี่ยตะรอบเดียวสิเสียเบนี่ขึ้นมาเลยสรุปสนีนี้တော့เสียยีปะขึ้นเลยมั้ยแท้เนี่ยเสียมวยนี่แหละขึ้นတော့ดิสนีนี้โหโอเคสิแต่ว่าโหมันน่ะป้ายเนาะมันน่ะป้ายจ้าแล้วโหเอ็ดเดบายเนี่ยสรุปนี่แหละป้ายยีปะปะขึ้นผมยามนี่แหละทําเป็นโซอาเคบอลตะนายตะนายมันไปจ้าเลยโหอุ้มมาปะไว้ซ่าล่ะตัวไอ้หว่าบ่แล้วซ่าจนเนเน่นี่ลาได้ดูในสกาเปียวเอกันตัวนี้เลยไปเราขึ้นมาก่อนนะสนีนี่เรายีปะขึ้นมาไอ้เนี่ยโหมวยนี่มาเตยอ่ะอะไรตอนนี้นี่นี่แหละลาแกบาเมเสียไอ้เฉิงเราทําไมซาบี้ถอดแค่ไล่ไปโอเคโอเคนะไอ้บ่เรียเอออาจารย์เนี่ยโหตะนายเล่าบ่ตะนายปะวินเนี่ยเล่าโอเคบาเสียนี่แหละฮะ
တနင်္ဂနွေနေ့ဒီနေ့လည်းကြည့်ပါဦးမယ်အချိန်နေပါဖြစ်ရင်အချိန်နေပေးရင်ပေါ့လေနည်းနည်းလေးကြိုတော့အတိအကျတော့မပြောတာလေးဒါအဲ့လိုလေနည်းနည်းလေးမတိကြမှာဆိုလို့ပေါ့လေပြောပြီးမှမပြတ်ချင်လို့ပေါ့နော်အဲ့နော်အဲ့တော့ဒါလေးဆိုရင်လည်းသူကမလိုင်းလေးတွေတိတ်တိတ်လေးကြည့်ပါလေစိတ်နှင်းဝင်ရနော်ဆရာတနေကုန်ကြည့်မှာပါဒါလည်းလူပြပဲချိန်လားအဲ့လိုပဲကိုကဟိုဟိုပကြီးကပကြီးကဘယ်လေဝးင်လာဝင်တာနော်ပြချင်တဲ့သူတွေဒပီါမလှေားစားဟုတ်ဒီမှာကုန်ဟပြီိဟောဒီပမကှြาီးကဟိုဆက်ရလူချင်တဲ့သူတွေကြားလဲဟိုပေါ့ပြချင်တဲ့သူကြားပုံလေးပါယူလာရတယ်ပေါ့နော်အဲ့လိုလေးပကြီးကမှာပြပွဲမှာအတိချင်တာလေးမီးအဲ့လိုလာလို့ရပါပိတ်ပိတ်ရနှစ်ရပါတော့ဒီမှာလေဒီမှာလေအပင်တိုးချက်လေးနည်းနည်းဒီနားလေးမှာနည်းနည်းအကြောင်းလေးတိုးရအောင်နော်အဲ့ဒါဆိုရပါသွားလေဒီနားပတ်ပါလေအကြောင်းလေးတိုးပေးရအောင်ဒီနားလေးမှာဒါလေးလေးမှာဘာမှလည်းမဟုတ်တဲ့နေရာတိုးရမယ်နော်ဒါလေးထည့်ရပါပြီအဲ့ညကနအခုဆုံးငယ်လောက်သွားမှပြောတော့ဆန်နိုင်မကြည့်မိစင်မေဘာဘူစကရင်ရှော့ယူထားပြီးပြီလားဆရာအယူလာပြီပြီနော်သုံးနှစ်တိုင်းပါပဲသုံးနှစ်တိုင်းဟွာလောက်က7နှစ်ကြီးခွဲလောက်ကသုံးနှစ်တိုင်းမှာဒီနေ့လည်း50ကျော်ပါပဲနော်50ကျော်တော့တယောက်ပေါ့လေကဲကံကောင်းပါလေနော်ဟုတ်ဆရာဒီပုံလေးအရင်ကြိုက်တယ်ဆရာကံကောင်းပါလေကဲဒီပါဆရာကျေးဇူတော်းလာဆတယ်ရာဟုတ်ဟုတ်ကျွန်တော်လည်းအဲ့လိုပေါ့လေဟိုအဲ့လိုထပ်တူကြတဲ့ပုံလေးဖြစ်စေချင်ပါတယ်ကိုကဒီလိုလို့နော်ရတဲ့သူလည်းဝမ်းမန္တတာပေါ့ပေးတဲ့သူလည်းကြည်ကြည်နက်နက်ဝမ်းဝမ်းဝမ်းမန္တတာလည်းဟောငါတေချာလေးဟိုပညာပေးတာရောပတိကားပေးတာရောပေါ့လေဒါလေးဆိုရင်ကိုဘက်ကလည်းဟိုလုပ်နိုင်တဲ့ကုသိုလ်လေးပေါ့ဟုတ်ကဲ့ပါလာလေလာလေကြိုက်လေကြိုက်ပါလေဆရာမမျောတော့မမျောနဲ့မခင်လိုက်ဒီတော့လာအပေါင်းလေးနဲ့ဆိုရင်တော်တော်လေးမှတ်ချက်သွားရှင်းတဲ့ပုံလို့လိုက်ဆွဲပေးတယ်ဆရာဒီပုံလေးကြိုးစားပြီးတော့လိုက်ဆွဲအောင်အဲဆွဲကြည့်ပါနော်ဆွဲကြည့်ပါဟုဟတ်ုပြီတ်ကဲ့ဟောလေးလေးပြန်ဗီဒီယိုလည်းပြန်ကြည့်လို့ရတယ်ဆရာကြည့်ကြည့်မှတင်ပြလိုက်မယ်နော်ဟုတ်ဆရာဟုတ်အသက်မရှူတာဆိုရမှာဒီပုံကတော့ဟိုရှင်းတဲ့ပုံကတော့သူအောင်လိုင်းကိုတခြားလုပ်ရင်တိတ်မခက်ဘူးသူရည်ကြင်းတကိစ္စတိတ်မပေါဘူးဒီမှာတော့အဲ့လိုလေအကြောင်ဒီလိုပြန်ဒါလေးပြန်ထပ်တာလေး2ကြိမ်3ကြိမ်ပေါ့လေဒါလေးတွေအရေးအမှောင်တွေကအရသာလေးတွေအဲ့ဒါလေးတော့ကိုကမိအောင်မှလုပ်ရမှာသလားဟုတ်ဆရာရည်စည်းသိမ့်မနိုင်သေးဘူးအခြေခံပြန်သွားကြဆရာဖန်နေမနဲ့ကလပ်ဆိုเอအอဲ့တော့ခါကျဒီပုံဆွဲရတော့မကြောက်တော့ဘူးဟုတ်တရယ်ည်စည်းတော့ကြောက်နေသေးတယ်ဆရာပုံဆွဟဲုတ်ရတတယ်ော့လုံးဝမကြောက်တော့ဖြစ်သွားတယ်ဟုတ်တယ်ဟုတ်တယ်အဲ့ဒါเอ๊ะနည်းနည်းလေးအဲ့လိုပေါ့အလေးချင်းတွေ့ကြုံရသွားရင်အဲ့လိုမဖြစ်ပါနဲ့နည်းနည်းလေးတော့အချိန်ပေးရတယ်တစ်နှစ်နှစ်နှစ်တစ်နှစ်ကျော်လောက်တခြားလေးသက်တိုက်ချိန်ပေးလိုက်ရင်တော့တော်တော်လေးโอเคွားတယ်တို့ကလေအဲ့ဒီသဘောပါပဲဆရာတို့ကလေပကြီးမဟုတ်ဘူးမှထားပါတော့မဂျင်ဆော့တယ်ပေါ့နော်3လလောက်နဲ့တော့ဘာမှမသိတာဘူး6လလောက်တော့အနေ6လလောက်ဆိုနည်းနည်းသိတာတယ်ဒါလေတစ်နှစ်လောက်ဆော့နေသူကတော့တခြားသိတာတယ်ဒါဒီလိုပါပဲဒီပညာဆိုင်ဟာလည်းလိုပဲတစ်နှစ်လောက်တေချာလုပ်ကြည့်ရင်တော့သူကတော်တော်ထူးခြားဟိုပေါ့ပြန်ရှင်းကြည့်ရင်လည်းတော်တော်သိတာလေးမယ်ဟုတ်ဆရာဟုတ်တော်တော်သိတာလားဆရာ
နလသုံးလပေါ့အဲ့ဆရာတင်နန်းနေဆိုရင်သုံးလနီးပါးလောက်ကြာတယ်ပေါ့လေသုံးလလောက်မှာတော့ဘာဆိုတော့သူကတိသွားအတိလောက်ပဲကြာတာပေါ့နော်အဲ့ခုနဟိုပေါ့ဟိုဟိုပေါ့ဒီဒီနီးစနစ်နဲ့ပါပေါ့လေကျင့်စဉ်နဲ့နီးစနစ်ပေါ့လေဘယ်လိုလေ့ကျင့်ရမလဲဘယ်လိုစနစ်တွေရှိတယ်အတိသွားတာပေါ့အဲ့လောက်ပဲရတယ်သုံးလလောက်ကတော့အဲ့မှာတိကြရတယ်အများကြီးအခုဖန်နေမနေဆိုရင်ပူဆိုးတယ်လေ6လလောက်ကိုမှာဒရောင်းနေအဲ့အဲ့ဒါတွေတိသွားပြီဆိုတော့နောက်မှတခါအကြောင်းအကြောင်းနေတိဖို့လုပ်အောင်မယ်နော်ဘဒကလာရဲ့သဘောကြီးတိဖို့လုပ်အောင်မယ်ဆိုအဲ့နှစ်ခုအဲ့ဒါလုပ်တာနဲ့တစ်နှစ်လောက်ပါဖြစ်သွားတယ်ဒါပေမဲ့အဲ့လောက်ဆိုရင်တစ်နှစ်လောက်မှာတကယ်တမ်းလုပ်ရင်အများကြီးတိတာပါတယ်တိတာပါတကယ်တာလုပ်ပြီဟိုကွာအဲ့လိုပေါ့အဆက်မပြောင်းပေါ့လေတနည်းနည်းနဲ့အဲ့လိုကိုယ့်ကိုကွန်မစ်မန့်ထားပြီးလုပ်မှရတယ်ဟုတ်စရာဇွန်တန်းနေတော့မမီပေမဲ့ဘရိုကောတော့အများကြီးပြီးလုပ်ဖြစ်ကတတ်ပြတည့ယ််တဒယ်ီနနေ့ော်ညလိုက်လုပ်လို့ဒါပေါ်တော့အဲ့ဒါလေအရေးကြီးတာတော့လေတနေချင်းကိစ္စအရေးကြီးတယ်ဟုတ်လားတနေချင်းမှလေဒီဟာလေးတော့ကိုကလုံမယ်လို့ဖြစ်အောင်မှန်တာလေရအောင်လို့ဟုအတ်ဲ့စဒါရဆိာုရင်အဲ့ဒါဆိုရင် तू ကနည်းနည်းအကျိုးသက်အောင်မှတည်တာတခါကျလည်းဟိုပင်ပန်းတာတော့မအားတော့ဒီလိုရှိတော့ရှိတယ်ဒါမဲ့လေအောက်လိုင်းလေးကောက်တာဖြစ်ဖြစ်ဝန်ကိုလေအဲ့လိုဟိုတားကြက်လေးတစ်ခုတော့ရအောင်လို့အဲ့လိုမျိုးနော်အဲ့ဒါမှလေ तू ကတော့ပြပြပြောသူပါပဲဘယ်သူမှတော့မအားပါဘူးမအားတဲ့ကြားရရပဲလက်တွေကြီးလာနော်ယောဂါတွေတိတ်သွားကြတယ်ဘယ်သူမှအားရသေးတာတော့မရှိပါဘူးအဲ့တော့မအားတဲ့ကြားရရလို့ရတာပဲဒါလားအားမှဆိုတာတော့မရဘူးဒီလိုအချိန်ဆိုတာလူရတာပဲဟုတ်တယ်ဆရာပြောတာအဲ့ဒါလေးအရင်ကအမှတ်ထားအဲ့စကားလေးဟုတ်တယ်အဲ့ဒါဆရာတို့ကဘယ်လောက်နေရမှာလဲလဲလူတွေကမှရက်2000 3000 3000ဆိုတာအလွန်လုံးပဲ4000နေရလူမရှိပါဘူး4000ဆိုတာဟိုရက်ကိုပြန်စားကြည့်လိုက်နှစ်တက်110လောက်ဖြစ်သွားတယ်ဘယ်လောက်နေရတာမရှိပါဘူး limit ရှိတယ်လေအဲ့တော့ဆရာကမလူလို့မရဘူးအဲ့ limit ဆရာတို့က unlimited မှမဟုတ်တာပဲ limit ကန့်တတ်ချက်တွေမှာကိုရှင်းတန်းနေရတာလေအဲ့တော့အဲ့ထဲမှာပဲကိုဖြစ်နေတာကိုပြန်အောင်လုပ်ရမှာဒီနေ့တော့ဖြစ်မှာကွာဘယ်တော့မှမဖြစ်ဘူးအဲ့ဒီနေ့ဆိုတာဘယ်နေမှလည်းမသိဘူးအဲ့လိုမျိုးကြီးမဟုတ်ဘူးပြည်ပြည်သာချီမရနော်ကိုဖြစ်ချင်တာလေးတွေလေအဲ့လိုပေါ့အဒီကားလေးကတကယ်တော့ line wise ဆိုတော့ပိုကြာသွားမှာဒါလေးကတော့နောက်ပြန်ဒီဟာလည်းနောက်တော့ရေးသေးလေးနဲ့ပိုလိုက်လို့ပေါ့လေဆက်ပြက်ကိုလည်းကြည့်ရသေးတာပေါ့ဒီလောက်ဆိုရပါပြီနော်ဒီကအများကြီးမကြံပါဘူးနည်းနည်းပါပါကြည့်ဒါတော်တော်ပြီးတဲ့လောက်ရှိတယ်ဒီပါးစနေအားဖြင့်ဘာမှမကြံဘူးနော်နည်းနည်းပဲ okay ပါကျေးဇူးပနါော်ဆရာပါပါကဲကျေးဇူးပါကန်ထူးကြပါစေကန်ထူးကြပါစေအေးအေးအေးတပါ